སྔུན་ལ་ཏེ་ནེ་བྷ་ར་ཏི་ཡ་ཇ་ན་ཏ་པར་ཊི་ལ་དྭགས་སི་ཕྱོགས་ནེ་ཏེ་ནེ་གསལ་སྤེལ་པ་ཚང་མ་ག་སྐྱོད་ཅེས་པ་ངས་ཐུགས་རྗེ་ཆེ་ཞུན། ཏེ་ནེ་ང་ནང་ངའི་ཁྲོ་པ་ཏེ་ནེ་དེ་རིང་ང་ཏང་ཨེ་ཀ་པྲེས་ཀོན་ཕ་རེན་སི་ནང་ཁུལ་བཞུགས་མཁན་ཏེ་ནེ་འཕྲིན་ལས་ནོར་བུ་རྒྱམ་ཤིང་སྐུ་མདུན་ཨོ་ན་རེ་བལ་ཀའུན་སི་ལར་ཏེ་ནེ་བློ་བཟང་ཤེས་རབ་ནང་མཉམ་པོ་ཏེ་ནེ་ང་ཏང་ནུབ་རའི་ཀའུན་སི་ལར་སང་རུབ་སྐུ་མདུན་ལ་ངས་ཐུགས་རྗེ་ཆེ་ཞུན། ཏེ་ནེ་ང་ཏང་པར་ཊི་སྐུལ་མེ་ཀ་ཏེ་ནེ་ཉེ་རང་ཚང་མ་ཨེ་ཀ་སྐྱོད་ཅེས་པ། ཏེ་དེ་རིང་ང་ཏང་ཨེ་པྲེས་ཀོན་ཕ་རེན་སི་པོ་ཁྱེར་ཏེ་ནང་ཏེ་ནེ་ཉེ་ཐུབ་ཏེ་ནེ་ཀོང་རེས་པར་ཊི་སི་ཏེ་ནེ་བི་ཇེ་པི་ཀ་ཏེ་ནེ་སྔ་མ་ཉེས་འགལ་ཆེན་མོ་བཀལ་ཏོག། ཀའོ་ཁྱེར་ཏེ་ནང་ཉེ་ཐུབ་ཀའོ་ཁྱེར་ཏེ་ནང་ཁལ་རྩེ་ནང་ཀུ་ཏེ་ནེ་ཁོ་ནེ་ཁལ་རྩེ་ནང་ཀུ་ཨུ་ཡ་སྤེལ་ཏེ་ཏེ་ནེ་ང་ཏང་ཀ་ནལ་43ཟ་ཅིག་རེ་ནེ་ཁྱེར་ཏོག། ཏེ་ནེ་ཧིན་དུ་པ་བཏང་སོག་ཨར་ཨེས་ཨེས་ལ་བཏང་སོག། ཏེ་ཟུག་ཟེར་ཏེ་མ་ནེ་ལ་དྭགས་སི་ནང་ཀུ་ཨུ་ཡ་མང་པོ་སྤེལ་ཏེ་ནོག། དེ་རིང་དུས་སི་ཀ་ཚང་མའི་སང་སྔུན་ལ་ངས་ཏེའོ་ཞུ་ཡིན་ས་མ་རག། ཀོང་རེས་པར་ཊི་ཁྱེར་ཏེ་ནང་ཁོ་ནེ་ཕི་ཡ་དེ་རིང་ང་ཏང་དབུགས་ཚེ་ས་མ་ཁར་ཇི་ས་མ་ཏེ་ནེ་ཀོང་རེས་པར་ཊི་སོན་ཏེ་ལུས་ཤེས་ས་ཕི་ཡ་དེ་རིང་ཨུ་ཡ་ཙམ་ཅིག་སྤེལ་ཉེན་ན་ཏེ་ཙམ་ཅིག་ཁོ་ཏེ་ནེ་སོན་ཏེ་ལུས་ཤེས་ནོག། ཨི་ཀོང་རེས་པར་ཊི་བོ་ཏེའོ་ཁོ་རང་ངུ་ནང་མཁྱེན་མཁྱེན་པ་ནོག། ཡང་བྷ་ར་ཏི་ཡ་ཇ་ན་ཏ་པར་ཊི་ཡང་མཁྱེན་མཁྱེན་པ་ནོག། ཨིའུ་མན་པ་ལ་ཏེ་ནེ་དེ་རིང་ཏེ་ནེ་ང་ཏང་ཁལ་རྩེ་ནང་ཀུ་ཏེ་ནེ་ཉེ་ཐུབ་ཀ་ཁོ་ནེ་ཨུ་ཡ་སྤེལ་ཏེ་ས་ཀྱད་པོ་ཁྱེར་ཏེ་ནང་ཏེ་ནེ་དེ་རིང་ས་ལོ་23སྔན་ནེ་ཕར་ལ་ཏེ་ཀ་ང་ལ་གྷི་རིཕ་ཧེ་ཁོ་ན་པོ་ཟི་ཤན་ནི་ནང་ཀུ་ཡོད་དེ་ནོག། གྷི་རིཕ་ལ་ཨེ་ལོཊ་མེན་ནང་ཡོད་དེ་ནོག། ཀའོ་ཁྱེར་ཏེ་ནང་ཏེ་ནེ་གྷི་རིཕ་ཧེ་ཁོ་ཀ་ཟུག་ཤ་ཁོ་ནེ་ཁོ་རང་ངུ་ནེ་ཊེན་ཌར་ལ་བཏང་སྟེ་ཏོ་ཏེ་ནེ་ཀ་ཟུག་ཤ་ཁོ་ནེ་ཨེ་ལོཊ་མེན་ལ་བཏང་སྟེ་ཏོ་ཏེ་ཀེན་ཊིན་བོ་ཧྲུལ་ལ་ལ་དང་ངེ་ཏེ་ང་ཏང་རང་སྐྱོང་ཚོགས་པའི་སྡེ་དཔོན་ཏེ་ཀ་སྐྱོད་དེ་ཏེ་ནེ་ཏེ་ཀ་གསལ་སྤེལ་མཛད་དེ་ཏེ་ནེ་ཙམ་ཅིག་ཉེན་ནང་ཏེ་ཏན་ཏན་ལ་ཏེ་ཀེན་ཊིན་བོ་ཀ་ཟུག་ཡང་གྷི་རིཕ་ཧུ་ན་ཀེན་ཊིན་ཡོད། ཝེཊ་ཀེན་ཊིན་ཌྲའི་ཀེན་ཊིན་ཡོད་དོ། ཏེ་ན་ཙོགས་ཀེན་ཊིན་ཅིག་ཡིན་བང་ཡིན་ནོག། ཡང་ཏེ་ཀེན་ཊིན་བོ་དག་ས་ཀ་མར་ཤ་ལའིཛ་ཕི་ལོག་ག་ཏེ་ནེ་མི་མང་ལ་ཕི་ལོག་ག་ཏེ་ནེ་ཚོང་རིག་ཅེས་སི་ཕི་ཡང་ཕི་ལོག་ག་སྤེལ་ཏེ་ནོག། ད་ང་ཡི་ཉེ་ཐུབ་ཏེའོ་དང་རང་སྐྱོང་ཚོགས་པའི་སྡེ་དཔོན་ནེ་ཏེའོ་མཛད་དེ་ནོག། ཀེན་ཊིན་བོ་ཁོ་རང་ངུ་ནེ་གྷི་རིཕ་ཧེ་ཧྲུལ་ལ་ནང་ཧྲུལ་ལ་མཛད། ཨིན་ཀྱང་ཏེ་ཀེན་ཊིན་བོ་ཁོ་རང་ངུ་ནེ་ནང་ཁུལ་ཀེན་ཊིན་ཡིན་ནོག། ནང་ཁུལ་ག་ཧྲུལ་ཅེས་པོ་དང་ཐག་གཅོད་བཏང་སྟེ་ནོག། རང་སྐྱོང་ཚོགས་པའི་ཁོ་རང་ངུ་ནེ་ནང་ཁུལ་ཧྲུལ་ཅེས་ཡིན་ནོག། ཡང་ཕི་ལོག་ག་ཀ་མར་ཤ་ལའིཛ་ཅོ་ཅེས་མ་ནོག་ཟེར་མཁན་བོ་ཏེའོ་ཐག་གཅོད་དེ་ནོག། ད་སྤེ་ར་ལུས་ལ་ང་ཏང་ཏེའོ་ཨར་ཨེས་ཨེས་ལ་བཏང་སོག་ཕ་ལན་ལ་བཏང་སོག་ཟེར་ཏེ་ང་ཏང་ཨུ་ཡ་མང་པོ་སྤེལ་ལ་ནོག། ཁོ་ང་ཏང་མཁྱེན་མཁྱེན་པ་ནོག། ལ་དྭགས་སི་ནང་ཀུ་ང་ཏང་རང་རྒྱ་གར་པ་ཡུ་པི་པ་པན་ཇབ་པ་མ་ནི་ཀ་ནེ་ཀ་རེ་ཀ་ཚོང་རིག་མཁན་ཡོད་དེ་ནོག། ཏེ་ཚང་མ་ཁ་ཅིག་ཀོང་རེས་པར་ཊི་ཀ་ཐད་ད་ནོག། ཁ་ཅིག་ཨམ་ཨདམི་པར་ཊི་ཀ་ཐད་ད་ནོག། ཁ་ཅིག་བི་ཇེ་པི་ཀ་ཐད་ད་ནོག། ཏེ་ན་ཙོགས་ལ་ཁ་ཅིག་ཨར་ཨེས་ཨེས་ཀ་ཐད་མཁན་ནང་ཡོད་ཀྱག། ཏེའོ་མན་པ་ཏེའོ་ང་ཞེ་བཏང་སོག་ཟེར་ཅེས་པོ་ཁོ་ནེ་ལ་ཏུག་ཤིག་སྤེ་ར་ཡོད་ན་ཏུག་ཤིག་ཨོར་ཌར་ཞིག་ཡོད་ན་ཨེ་ལོཊ་མེན་ཞིག་ཡོད་ན་ཏེའོ་ཉེ་རང་ངུ་ནེ་ལྟ་ན་མཛད་དགོས་ཤེས་ནོག། མི་མང་ལ་ཏེ་མ་ནེ་མི་མང་མ་ནེ་མགོ་འཁོར་རིན་ལུས་ཤེས་པོ་མ་ནེ་ཨེ་ཏེ་ཐེ་ཚོམ་མེད་ན་ལུས་ཆ་ཅེས་ནོག་ལེ། སྤེ་ར་ཅིག་པ་ད་ཏེའོ་རག། ཉིས་པ་ཁོ་ནེ་ཏེ་ན་ཏེའོའང་མོལ་དུག། ཨིན་ན་ཨར་ཨེས་ཨེས་སི་མི་དུག། ཨིན་ན་ཨི་ཟུག་ཤ་ནག་ཤ་རྒྱབ་སྟེ་དུག། དེ་རིང་ཨེམ་པི་སྐུ་མདུན་ན་མཉམ་པོ་འགྲོ། ཀའུན་སི་ལར་སྐུ་མདུན་ན་མཉམ་པོ་འགྲོ། མི་མང་སེ་ཙམ་ཅིག་ནག་ཤ་རྒྱབ་ནོག། ཏེ་ནག་ཤ་རྒྱབ་མཁན་བོ་ཚང་མ་ཏེ་ཟོ་ཐུད་དེ་ཁྱེར་ཏེ་ན་ཏེའོ་མ་ནེ་ཉན་ཅེས་མ་ནོག་ལེ། ཏེ་ཚང་མའི་ཀ་ང་ཏང་གསལ་སྤེལ་ན་མཉམ་པོ་ང་ཏང་ཐུགས་བསམ་སལ་དགོས་ཤེས་ནོག། མི་མང་ལ་ཏེའོ་ཞུ་བ་ཡིན། ཨུ་ཡ་ན་མ་ནེ་སྤེལ་དགོས་ཤེས་མ་ནོག་ལེ། ཨུ་ཡ་ན་སྐྱོད་ན་ཏེ་ནེ་མི་མང་ས་ཐེ་ཚོམ་ཤོད་ཅེས་ནོག། སྤེ་ར་ཅིག་པ་ད་ཏེའོ་ཡིན་པིན། སྤེ་ར་ཉིས་པ་དེ་རིང་ང་ཏང་ང་བྷ་ར་ཏི་ཡ་ཇ་ན་ཏ་པར་ཊི་ང་ཏང་ཧྲིལ་ཏེ་ཚོགས་པ་ཡིན་ནོག་ལེ། ཏེ་ན་ཙོགས་ལ་རཱཤ་ཊྲི་ཡ་སོ་ཡམ་སེ་ཝག་སང་ཁོ་ཁོ་རང་ཚོགས་པ་ཡིན་ནོག། རྒྱ་གར་རི་ཏེ་ནེ་ཨ་མའི་མདོག་གསུམ་ཅ་དར་ཁྲུལ་ཏེ་ཁྲིད་དེ་འགྲུལ་མཁན་ནི་ཚོགས་པ་ཡིན་ནོག། ཏེའོ་ཁོ་ཁོ་རང་སོ་སོ་ནོག། ཏོ་ཁོ་རང་ངུ་ནེ་ཡང་པོ་སྤེ་ར་ནོག་ལེ། ཏེ་ན་ཙོགས་ལ་དེ་རིང་སང་ང་ལ་བུད་མཁན་ནི་དུས་སུ་ནེ་ནང་ཁུལ་ག་ཏེ་ནེ་ཙམ་ཅིག་ང་ཏང་མ་གཞུང་ཧྲུལ་ཏེ་ན་ཏོ་མང་ཆེ་པོ་ཀོང་རེས་པར་ཊི་ཧྲུལ་ཏེ་ནོག། ང་ཏང་མཁྱེན་མཁྱེན་པ་ནོག། དེ་རིང་ཨེ་ལོཊ་མེན་བཏང་སྟེ་ཡོད་ན་རྒྱ་གར་པ་བཏང་སྟེ་ཡོད་ན་ཧིན་དུ་ཚོགས་པ་བཏང་སྟེ་ཡོད་ན་ཀ་ཤ་མིར་ནེ་ཏེ་ནེ་མི་ལི་ཊེན་སི་སར་རེན་ཌར་ཅོ་མཁན་པོ་ཚང་མ་ལེ་ཡ་ཁྱོངས་ཏེ་ཡོད་ན་ང་ཡི་དུས་ལ་ནེ་ཁྱོངས་ཏེ་ཡིན་མ་ནོག། ཙམ་ཅིག་ཞུ་དགོས་ཤེས་ན་ང་ཡི་ཏེ་ཞུ་གང་ཕིགས་ཏེ་ལྟ་ནི་ལ་ཉེ་རང་ངུ་ན་ཏེ་ཚང་མ་ཨེ་ལོཊ་མེན་པོ་རང་སྐྱོང་ཚོགས་པ་བི་ཇེ་པི་ཧྲུལ་མཁན་ནི་དུས་ལ་བཏང་སྟེ་ཡོད་ན་ང་ཞེ་ཉེ་རང་ངུ་ན་ཅེ་ལེན་ཇ་ཅོ་ཡིན་ལེ། དེ་རིང་ཏེ་ཞུ་གུ་ལྟ་ན་ཟད་ལེ། ཡང་ང་ཡི་ཏེ་ཞུ་ག་ང་ཡང་ངུ་ན་ཕིངས་ཏེ་ཏོན་ཡིན། ཕིངས་ཏེ་ཉེ་རང་ངུ་ན་ཕུལ་ཡིན། ཀ་ཨེ་ལོཊ་མེན་པོ་ཁྱེར་ཏེ་ན་ང་ཡི་མ་ཕུལ་པིན་ལེ། ང་ལ་ཕུལ་མཁན་ནི་སྤེ་ར་རེ་ནོག། ཏེ་ཚང་མའི་ཀ་ཨུ་ཡ་ན་སྐྱོད་ད་མ་ཟད་ལེ། ཡང་ཉིས་པ་ཏེའོ་ནོག་ལེ། ང་ཏང་ཨུ་ཡ་དག་ས་སྤེ་ར་ཅིག་ཅིག་ཏེའོ་ནོག་ལེ། མདང་ཁོ་ནེ་ཏེའོའང་མོལ་དུག། ནུབ་རའི་ནང་ཁུལ་ག་ཀ་ནལ་500བཏང་སོང་མོལ་དུག། ཏེ་ཀ་ཞིབ་ཞིབ་སལ་ཚར་སང་རུབ་སྐུ་མདུན་ནེ་མོལ་ལ་མཛད་ཅེས་ནོག། ཡང་མཉམ་པོ་ཏེ་ཚང་སྤེ་ར་ཁག་ཅན་ཅིག་ཅིག་ཀ་ཁོ་ནེ་ཨུ་ཡ་སྤེལ་མཁན་ཙོགས་ལ་ང་ཞེ་ཨུ་ཡ་སྤེལ་ཏེ་མན་ལེ། ཉེ་ཐུབ་ཅིག་ཏེ་ནེ་ང་ཏང་ལེ་ཌེ་ཝེ་ལོབ་མེན་ཊ་ཨོ་ཐོ་རི་ཊི་ནང་ཁུལ་ག་ཏེ་ནེ་ཁ་རུ་ནེ་བཏང་སྟེ་ཏ་རུ་ཚུགས་པ། ཏེ་ཚང་མ་ལེ་ཌེ་ཝེ་ལོབ་མེན་ཊ་ཨོ་ཐོ་རི་ཊི་ཨི་ས་ཀེད་པོ་གཏོང་ཟེར་ཏེ་མུ་ནི་སི་པལ་ཀ་མི་ཊི་ནང་ཁུལ་ག་ཁོ་ནེ་པྲེ་སི་ཌེན་ཊ་ཌོག་ཊར་རྣམ་རྒྱལ་ལ་རེ་ཀོ་མེན་ཌེ་ཤན་སལ་ཏོག། ཡང་མུ་ནི་སི་པལ་ཀ་མི་ཊི་ནང་ཁུལ་ག་13མེ་ག་13ང་ཡ་ཕམ་སྟེ་ལེ། དེ་རིང་ཏེ་གཞུང་པོ་ཀོང་རེས་པར་ཊི་ཧྲུལ་ལ་ནོག་ལེ། ཏེ་ནང་ནེ་ཁ་ཅིག་དག་ས་པར་ཊི་ཝར་ཌ་མེམ་བར་ཁ་ཅིག་ཨིན་ན་སྐྱོད་དེ་ནོག། ཨིན་ཀྱང་མུ་ནི་སི་པལ་ཀ་མི་ཊི་ཏེ་ཙམ་ཅིག་རེ་ཀོ་མེན་ཌེ་ཤན་བཏང་ཅེས་པོ་ཁ་རུ་ནེ་བཏང་སྟེ་ཏ་རུ་ཚུགས་པ་ཡོད་མཁན་ནི་ས་ཀེད་པོ་ལེ་ཌེ་ཝེ་ལོབ་མེན་ཊ་ཨོ་ཐོ་རི་ཊི་ཡ་ཕུལ་ཅེས་པོ་ཏེའོ་མི་འོས་པ་ས་ཏེ་ནོག། ཏེ་ཀ་ཐུགས་བསམ་སལ་དགོས་ཤེས་ནོག། མུ་ནི་སི་པལ་ཀ་མི་ཊི་ཡ་ཀ་ཟུག་ཤ་ཁྱེད་རང་ངུ་ནེ་ཏེ་རེ་ཀོ་མེན་ཌེ་ཤན་པོ་སལ་པིན། ཏེའོ་ཡོང་ཅེས་སན་ཏུས་སེ་ནང་ཁུལ་ག་ཏེ་ས་ཀེད་པོ་ཀ་ཟུག་ག་མེ་ནེཇ་ཅོ་ཅེས་ཏེ་ཚང་མ་དག་ས་ནེ་ཐུགས་བསམ་མ་སལ་ན་མུ་ནི་སི་པལ་ཀ་མི་ཊི་ཏེ་རེ་ཀོ་མེན་ཌེ་ཤན་པོ་མ་མི་འོས་པ་མཛད་དེ་ནོག། མི་མང་ནང་མཉམ་པོ་ཅིག་ལེ། ཡང་ཏེའོ་མན་པ་ལ་ མདང་ཡང་སྤེ་ར་ཅིག་ཏེ་བང་ཁོ་ནེ་མོལ་དུག་པིན། མདང་མང་པོ་ཨི་ཟུག་མོལ་དུག་པིན་ཀི་ར་ཇར་ཕློར་མི་དུག་ཨ་ཀ་རན་ཏག་དུག་ཟེར་ནེ་ཕེ་ཡང་ཀའུན་སི་ལར་རེ་ཏེ་བོ་མོལ་དུག། ང་ཡ་སྤེ་ར་ཏེ་བོ་མ་ནོག་ལེ། ཏེ་སྤེ་ར་ཁོ་ནེ་མི་མང་ལ་མགོ་སྐོར་ཅེས་སི་ཕི་ཡ་སྤེ་ར་ཀྱོག་སྟེ་ཁྱེར་ཏེ་ནོག་ར་ཇར་ཕློར་མི་ལི་ཀ། 2007ནི་ནང་ཁུག་ག་རང་སྐྱོང་ཚོགས་པ་སུའི་ཧྲུལ་ལེན་ཡོད་ནང་ཨོར་ཌར་ནམ་བར་398ནི་ནང་ཁུག་ག་ཀ་ནལ་51ཁྱེར་ཏེ་ནང་རྒྱ་གར་པ་ཞ་ཕུལ་ཏེ་ནོག། ཏེ་ས་ཀེད་པོ་ཁྱེར་ཏེ་ནང་ལེ་རེ་ཌེ་ཨོ་ཕིས་སི་རྒྱབ་པ་ནོག་ལེ། ཀ་ཀ་དག་ས་ཨར་མི་ང་ཏང་ག་རི་ཧྲུལ་ལ་ཁོ་ནེ་ཊྲེ་ནིང་ཅོ་མི་ར་ལེ། ཏེ་རྒྱབ་པའི་ཀ་ན་ཀ་ནལ་51ཏེ་ཀ་ཕུལ་ཏེ་ནོག་ལེ། ཏེ་ཨོར་ཌར་པོ་ཏེ་ཨེ་ལོཊ་མེནཊ་པོ་སུའི་སལ་ཏོག། ཏེ་ཨེ་ལོཊ་མེནཊ་སལ་ཁན་ནུ་དེ་རིང་པར་ཊི་ནང་ཁུལ་དུག་ག་ཀོང་རེས་སི་ནང་ཁུལ་དུག་ག་ང་ཞའི་ནང་ཁུལ་དུག་ག་ཡ་ཏོ་ཨེ་པེགས་བོ་ཌི་ནང་ཁུལ་དུག། ཏེ་བང་སལ་སྤེལ་ཅོ་གོ་ཤེས་ནོག་ལེ། ཏེ་ཏུས་སི་ཀ་རང་སྐྱོང་ཚོགས་པའི་དེད་དཔོན་སུ་དུག་ལེ། 2007ནི་ནང་ཁུལ་ཏེ་ཨེ་ལོཊ་མེནཊ་ཨོར་ཌར་པོ་སུ་སལ་ཏོག་ལེ། ཨེ་ལོཊ་མེནཊ་ཨོར་ཌར་398པོ་ཉེ་རང་ངུ་ནེ་གཟིགས་ས་ཛད། ཀ་ནེ་མེད་ཕིངས་ཏེ་གཟིགས་ས་ཛད། ཏེ་བོ་མན་པ་ལ་ཏེ་ནེ་དག་ས་ང་ཏང་མདང་ཀོང་རེས་པར་ཊི་སྤེ་ར་མང་པོའི་ཀ་འུ་ཡ་ཕེལ་ཁན་ཚང་མའི་ཀ་སྤེལ་ཁན་ཚང་མའི་ཀ་པྲེས་ཀོན་ཕ་རེནས་མཛད་ད་ནོག། ཁོ་ན་ངའི་དྲི་བ་ཅིག་ཅིག་ཏེ་བང་རག་བི་ཇེ་པི་ཕྱོགས་ནེ་མདང་ངེ་ཐུབ་ཅིག་ཨོ་ཌིའོ་ཅིག་ང་ཏང་ཝའི་རལ་སོང་སྟེ་དུག་པིན། ཏེ་ཨོ་ཌིའོ་ན་ཏེ་བོ་མོལ་དུག་པིན་ལེ། དེ་རིང་ཨ་པར་ལེ་ཀའུན་སི་ལར་ཏེ་ནེ་བུ་མོ་ཞ་ཏེ་ནེ་ང་ཏང་མི་འོས་པ་མཛད་དེ་ཁོ་ནེ་ཀ་ཨེཕ་ཨའི་ཨར་ཅོས་ཏེ་ནོག་མོལ་དུག། ཡང་ཀའུན་སི་ལར་ཅིག་ཅིག་ཏེ་ནང་ཁ་དུམ་སེ་མི་སད་དེ་ནོག་མོལ་དུག། ཏེ་ཟུག་ཏེ་ཟུག་ཅན་ཅིག་མདང་བི་ཌིའོ་ཅིག་ཏེ་ཕེ་ལའི་སོང་སྟེ་དུག་པིན། ཏེ་ཚང་མའི་ཀ་ཉེ་རང་ངུ་ནེ་ལག་ལེན་མཛད། ཏེ་ཚང་མའི་ཀ་ཀོང་རེས་པར་ཊི་ཏེ་ཀ་པྲེས་ཀོན་ཕ་རེནས་མཛད་དེ་ཏེ་བོའི་ཀ་ཉེ་རང་ངུ་ནེ་དྲི་བ་དྲིས་ལན་ན་ཉམ་པོ་ཏེ་བོ་མི་མང་ལ་ཏེ་བང་སལ་སྤེལ་མཛད་དང་། ཅི་ཚང་མ་སལ་སྤེལ་མཛད་ཅེས་ན་ཉམ་པོ་ཉམ་པོ་ཉེ་རང་ངུ་ནེ་ཀ་ཉེས་འགལ་ཀ་ལ་རག་དང་བི་ཌིའོ་ན་ཨོ་ཌིའོ་ནང་ཁུག་ག་ཏེ་བོ་ནེ་ཀ་ཉེ་རང་ངུ་ནེ་སལ་སྤེལ་མཛད་གོས་ཤེས་ནོག། ད་ཨི་སྟིང་ནེ་ངས་ཞུ་བ་ཏེ་བོ་ཕུལ་ཨིན། ཅ་ཅིག་སལ་སྤེལ་ཅ་ལ་ཏེ་ནེ་མདང་ཅིག་ཅིག་ཏེ་བོ་མོལ་ལ་རག་པ་ནུབ་རེ་ཀ་ཀ་ནལ་500ནུབ་ར་ནེ་ཁྱེར་ཏོག་མོལ་ལ་རག། ཏན་ཏན་ལ་ཁྱེར་ཏོག་ག་ཡ་ཁྱེར་ཏེ་ཡོད་ད་མེད་ཏོ་སང་གྲུབ་ནེ་ངེ་ན་མོལ་ལ། ཚང་མ་ལ་ཇུ་ཞུ་ཨིན། ཏེ་ནེ་སྐལ་བཟང་ས་བའི་དག་ས་ཞུ་ཁན་ནང་བཞིན་ལ་ཁེ་ན་ཏེ་ནེ་དེ་ཀ་ཨེ་པེགས་བོ་ཌི་ང་ཏང་ནུབ་ར་སྐྱོད་ཙ་ནེ་ཁེ་ན་ང་ཏང་ཏེ་ཀ་མི་ཡུན་སྤུངས་ཏེ་ཁེ་ན་ཏེ་ཀ་ང་ཏང་ཨེ་པེགས་སི་ཁེ་ན་འཆར་གཞི་ང་ཏང་ཤ་དེན་ཅིག་དང་། ཏེ་ནེ་ཏེ་ཀ་ཏེ་བོ་ཞུ་རུག་པིན་ཀི་ནུབ་ར་ནེ་ཁེ་ན་ཀ་ནལ་5000རྒྱ་གར་པ་ང་ཏང་བཏང་སྟེ་དུག་ཟེར་ཁན་བོ་ཧ་ལ་ལེ། ཏེ་ནེ་ང་ཏང་ཁོང་ང་ཏང་སི་སི་ཡ་ང་ཏང་མཇལ་པིན་ཟེར་ཁན་ང་ཏང་ཏེ་བོ་ཞལ་ཐོང་ང་ཏང་སལ་དུག་པིན། སྐྱོད་པ་ཙང་ཏེ་སྟིང་མ་ན་ཁེ་ན་ང་ཡ་དེ་རིང་རང་སྐྱོང་ཚོགས་པའི་ནང་ང་ཡ་དུག་སྟེ་ཡོད་ན་ཁེ་ན་ཏེ་ཡུ་ང་ཊེ་ནིའར་གཅིག་པ་མེན། ཡུ་ང་གཉིས་པ་ཨིན་ཧ་ལ་ལེ། སྐྱོད་པ་ཙང་དག་ས་ཙམ་ཞིག་ང་ཏང་ས་ཀྱད་པོ་ཡོད་ན་ཁེ་ན་གོ་མ་ད་ངས་ཏེ་ཀ་ངས་ཞིབ་གསལ་ཅོ་ཨིན་མང་སུན་ལ་ཁེ་ན། ཙམ་ཞིག་ས་ཀྱད་ཡོད་ན་ཁེ་ན་དེ་རིང་ལ་དྭགས་སི་ནང་ཁེ་ན་སི་ཊེཊ་ལེན་མོ་ཚང་མ་ཁེ་ན་ང་ཏང་ཀའུན་སིལ་ཨིན་ཟེར་ཁན་བོ་ཧ་ལ་ལེ། ཏེ་ན་ཅང་ཐེ་ཚོམ་མ་ན་མེད་ཀྱག། ཏེ་ན་ཏེའང་འུ་ཡ་རེ་ང་ཏང་སྤེལ་དུག་གི་ཡུ་ཊི་ང་ཏང་ཁྱེར་ཏེ་ནོག་ཟེར་ཁན་བོ་ཧ་ལ་ལེ། ད་དེ་རིང་ཡུ་ཊི་ཁྱེར་ཏེ་ནོག་ཟེར་ན་ཁེ་ན་ཏེ་ན་ཁྱེར་ཏེ་མ་ན་མེད་ཀྱག། དག་ས་ང་ཏང་ཀའུན་སིལ་ལ་ནོག། ཀའུན་སིལ་ལ་ལེནཌ་པ་ཝར་བོ་ཡོད་དེ་ནོག། ཏེ་ཟེར་ན་རང་སྐྱོང་ཚོགས་པ་ང་ཏང་གྲུབ་ཟེར་ན་ཁེ་ན་all the land transfer to the council ཟེར་ན་ང་ཏང་བྲིས་ཏེ་ཡོད་ཀྱག། ཏེ་བོ་སོང་པ་སང་ཁེ་ན་ཏེ་ཨ་ཟུག་པོ་ང་ཏང་བའི་ཕར་ཀེ་ཤན་ཆ་ཟེར་ན་ཁེ་ན་1997ནེ་ཁེ་ན་ང་ཏང་ཀའུན་སིལ་ཨེཀྚ་པོ་ཨིན་ཊེཀ་ཡོད་པ་སང་ཁེ་ན་ཏེ་རུལས་པོ་ན་ང་ཏང་ཅི་བྲིས་ཏེ་ཡོད་ན་ཁེ་ན་ང་ཏང་རོབ་ཨིན་ཊེཀ་ཨིན་ནོག། དག་ས་ང་ཏང་ཨིམ་པི་ལི་མེནཊ་ང་ཏང་ཆེ་ནེ་ཨིན་ནོག་ཧ་ལ་ལེ། སྐྱོད་པ་སང་ཏེ་ན་ང་ཏང་སྤེ་ར་མ་ན་མེད་ཀྱག། མ་ངས་དྲི་བ་ཅིག་ཅིག་ཁོང་ལ་ཏེ་བོ་དྲིན་གི་དག་ས་མི་མང་སུན་ལ་འཇིགས་སྣང་ཅིག་ཏེ་བོ་སྐུལ་དུག་པ་ཀི་ཡུ་ཊི་ཁྱེར་ནོག་ཟེར་ཁན་བོ་ལེ། ཡུ་ཊི་སུའི་ནོག་ལེ་ཏེ་ནེ། ཡུ་ཊི་ང་ཏང་ན་ནོག་པ་ལེ། ད་ཡུ་ཊི་ཁྱེར་བཏང་ཅེས་ཅིག་ཁོང་ནེ་ཁེ་ན་ཏེ་ན་གབ་ནར་ཁྱེར་བཏང་ཅེས་ཅིག་སེཀ་རི་ཊ་རི་ཁྱེར་བཏང་ཅེས་ཅིག་ཟུག་ཞིག་ཡོད་མེད་ཀྱག་པ། ང་ཏང་ལེནཌ་ང་ཏང་པོ་ལི་སི་རིག་ང་ཏང་འཆར་གཞི་རིག་ཅོས་ས་ན་ཁེ་ན་ཀའོ་ང་ཏང་མི་རབས་མ་འོངས་པའི་ཕྲུ་གུ་ལ་ཁེ་ན་བོར་ང་ཏང་བདེ་མོ་ཅོས་ཏེ་ཁེ་ན་སིས་ཊེམ་ཅོ་ཅེས་ཁེ་ན་འཆར་གཞི་རིག་ང་ཏང་དེ་རིང་ལ་དྭགས་གཅིག་པོའི་ནང་ཨིན་མེད་ནོག་པ། ང་ཏང་རྒྱ་གར་གང་པོའི་ནང་ཁེ་ན་ལེནཌ་པོ་ལི་སི་ང་ཏང་ཅོས་ཀྱག། ང་ཏང་རྒྱ་གར་དེ་རིང་ང་ཏང་ཀའུན་སིལ་པོ་ཌིས་ཊྲིཀ་ག་སོང་པ་སང་ཁེ་ན་སི་ཊེཊ་ཅི་པོ་ལི་སི་ཅོས་ན་ཁེ་ན་ཏེ་ན་ཉམ་པོ་ང་ཏང་སིང་ཅོས་ཏེ་ཁེ་ན་སིང་ཅོས་ཏེ་ཁེ་ན་ཏེ་པོ་ལི་སི་ག་ང་ཏང་ཁེ་ན་ཧ་ལམ་ང་ཏང་འགྲུལ་དགོས་ཟེར་ཀྱག། སོང་པ་སང་ཁེ་ན་དེ་རིང་ཡུ་ཊི་ང་ཏང་ཏེ་ཚང་མ་ལྟ་རྟོག་ཅོས་ན་ཁེ་ན་ལྟ་རྟོག་ཅོ་ཅེས་ཤིག་མེད་ན་ཁེ་ན་ས་ཀྱད་པོ་ཁུར་བཏང་ཟེར་ཁྱེར་བཏང་ཅེས་ཡོད་མེད་ཀྱག་པ། སྐྱོད་ད་ལེ། སྐྱོད་པ་སང་ཁེ་ན་ངས་ཁོང་ལ་ཏེ་བོ་དྲི་བ་དྲིན་གི་ཉེ་རང་པོ་ནི་ཏེ་ཨ་ཟུག་པོ་འཇིགས་སྣང་པོ་མི་ཡུན་ལ་ཅི་ཕེ་ས་ལེ་ཟེར་ཁན་མ་ལ། གཉིས་པ་ཁེ་ན་དག་ས་ནུབ་རེ་ས་ཀྱད་པོ་ཁེ་ན་ཏེ་ནེ་ང་ཡ་སི་སི་དག་ས་ང་ཏང་ཨེག་ཛི་ཀེ་ཊིབ་ང་ཏང་མི་ཊིང་ཆེ་ནོག། ཏེ་ནེ་དག་ས་ཀའུན་སིལ་ལ་ཅི་ང་ཏང་ས་ཀྱད་ཅིག་ས་ལེད་ན་ཨེག་ཛི་ཀེ་ཊིབ་མི་ཊིང་ནང་ཁེ་ན་ཐག་ཆད་བཏང་ས་མེད་ན་ང་ཏང་བཏང་མེད་ནོག། སོང་པ་སང་ཁེ་ན་ང་ཡ་སི་སི་ས་བ་ང་ཡ་ཞུས་པིན། ཏེ་སྟིང་མ་ན་ཁེ་ན་ང་ཡ་ཨེག་ཛི་ཀེ་ཊིབ་ཀའུན་སི་ལར་ལྷན་རྒྱས་ལ་ཞུས་པིན་གི་ཉེ་རང་པོ་ནི་ཨི་ཟུག་ཞིག་ས་ཀྱད་ཅིག་བཏང་སྤིན་ན་ཟེར་ཁན་མ་ལ་ལེ། ཏེ་ནེ་ང་ཡ་ནི་དེ་རིང་ཚོགས་པ་མ་ན་ཞུ་ཡིག་མ་ན་བསྟན་ཅེས་ཤིག་མ་ན་མ་མཐོང་། ཏེ་ནེ་ང་ཡ་ཁོང་ལ་ཏེ་ན་ཞུ་བ་ཕུལ་ལེན་གི་ང་ཉེ་རང་པོ་ན་ཁེ་ན་ཨི་ཟུག་ཞིག་མཐོང་སྟེ་ཡོད་ན་ཁེ་ན་ང་ཡ་ཌོ་ཀུ་མེནཊ་ཅིག་ང་ཡ་པྲོ་ཌིའུས་ཅོས་ཟེར་ཁན་མ་ལ་ལེ། ཌོ་ཀུ་མེནཊ་མེད་པ་ཁེ་ན་ཨི་ཟུག་ཁེ་ན་འུ་ཡ་སྤེལ་ན་ཁེ་ན་མི་ཡུན་ནི་ན་ཁེ་ན་འཇིགས་སྣང་ཅིག་སྐྱེ་བཅུག་ཅིག་ཟེར་ན་ཁེ་ན་ཏེ་ཁེ་ན་ཁེ་ན་མི་ཡུན་ན་ཁེ་ན་ཡར་རྒྱས་སི་ཀ་ཕན་ཐོགས་ཅིག་ཡོད་ཀྱག་ཟེར་ན་ཁེ་ན་མེད་ཀྱག་ཟེར་ཁན་མ་ལ་ལེ། སོང་པ་སང་ཁེ་ན་ང་ཡ་ཁེ་ན་དེ་རིང་ང་ས་ན་སེ་པ་ན་མིག་ས་ན་སེ་སྤྱི་འཐུས་སི་ཚུལ་ལ་ཁེ་ན་ཏེ་ནེ་ནུབ་ར་ལྗོངས་སི་ཁེ་ན་ས་སྤྱི་འཐུས་སི་ཚུལ་ལ་ཁེ་ན་ངས་ཏེ་ན་མི་མང་སུན་ལ་ཁེ་ན་ཏེ་ན་ཞུ་ཡིན་གི་ནུབ་ར་ན་ཁེ་ན་5000ས་ཀྱད་ཅིག་མ་ན་དེ་རིང་ཚོགས་པ་མ་ན་ཁྱེར་ཏེ་མ་ན་མི་རུག། ཏེ་ནེ་ཙུག་ཞིག་ཡོད་ན་ཁེ་ན་ཏེ་ནེ་ངས་ཞུ་བ་ཡིན། ང་རང་ཞུ་བ་ཡིན། ང་ ལ་དྭགས་པ་དེ་རིང་ང་ནུབ་ར་སྐྱེ་མཁན་ཐོ་ར་ངའི་ཕྲུ་གུ་ཚང་མ་ཁེ་ན་ནུབ་ར་འདུག་ཅེས་སོ་ནོག། སོང་པ་སང་ཁེ་ན་དེ་རིང་ངའང་ཐད་ཅེས་མི་རག་གི་རྒྱ་གར་པ་ཞིག་ང་ཏང་ས་ཀྱད་ཁྱེར་ཡིན་ཟེར་མཁན་མ་ལ་དེ་ཟུག་ཞིག་ཡོད་ན་ཉེ་རང་པ་ནི་ཁྱོང་ང་ཡི་དེ་ཀ་ཁེ་ན་ཏན་ཏན་ལ་ཁ་རང་ནུབ་ར་པའི་ཀའུན་སི་ལར་ལྔ་ཀ་དེ་ཀ་ཕིངས་ཟེར་ཁེ་ན་ང་ཡི་ཨེག་ཤན་ནེན་ནེན་ཟེར་མཁན་མ་ལ་སྐྱོད་པ་སང་དེ་ན་ཞུན། ཐུགས་རྗེ་ཆེ་ཚང་མ་ལ་འོ་ལ། ཨིན་ན་དག་ས་ང་ཏང་ཌོག་ཊར་སྐལ་བཟང་ས་བའི་མོལ་ཁན་ནི་ཀ་ང་ཏང་སྤེ་ར་ཅིག་ནན་ཏེ་ཞུ་དགོས་ཤེས་ཁག་ཅན་ཚོར། ཀི་ངེ་ཐུག་ང་ཏང་ཌེ་ཝེ་ལོབ་མེནཊ་ཨོ་ཐོ་རི་ཊི་ཞུས་ཏེ། དེ་བའི་ནང་ཀོ་ཀར་གིལ་ལི་ཏ་མ་སི་སི་ས་བའི་གཟིགས་མ་གཟིགས་ས་ཀ་ཟུག་ཞིག་ཧེ་སབ་ཡོད་ཁོང་རང་ཡ་ཀ་ཟུག་ཞིག་བསམ་པའི་གོ་དེ་ཧེ་སབ་ཞིག་ག་ཁོང་རང་ཡ་སའིན་མཛད་དེ། དེའུ་ཧ་ལམ་གེ་ཛེཊ་པབ་ལིཤ་སོང་ཚར་ཏེ་ཀྱག་ཟེར་ཁ་ལ་རེ་ཀར་གིལ་ལི་ LHTC ན། ང་ཏང་ཨིན་ནང་ཅ་ལག་ཅིག་ཅིག་ཀའུན་སིལ་ལི་ཀྲེ་ཌི་བི་ལི་ཊི་ཀ་ཧ་མེ་ཤ་ང་ཏང་ས་ཝལ་ཅོ་ནོག་ལེ་ཀི་ཀའུན་སིལ་ལི་ནང་ཀོ་པ་ཝར་མེ་ནོག་ཀའུན་སིལ་ལི་ལི་ཌར་ཤིབ་ཀ་ཀོས་ཅན་ཅོ་ནོག་ཀི་མ་ནེ་ཡོང་ཆ་མ་ནེ་ལེ་མི་འདྲ་མི་འདྲ་ཞུས་ཏེ། ད་དང་ཨི་ཀེས་པོ་ཁྱེར་ཏེ་ན་ངའི་བསམ་པའི་ནང་མ་ཨེག་ཛམ་པལ་ཁག་ཅན་ཅིག་རྩ་ཅན་ཅིག་ཡིན་ནོག་བསམ་མ་རག་ཀ་བའི་ནང་ཀོ་ང་ཏང་ཀོང་རེས་པར་ཊི་གཞུང་ཚིར་ཡོད་ཀ་ནེ་མུ་ནི་སི་པལ་ང་ཏང་ཀོར་པོ་རེ་ཤན་ན་ཁོང་ངི་ལི་ཌར་ཤིབ་བི་རེ་ཀོ་མེནཌ་མཛད་དེ་ཅ་ལོ་ཐིག་ཧེ་ཞུ་ཚར། གལ་ཏེ་ཀའུན་སིལ་ལི་ནང་ཀོ་ཀྲེ་ཌི་བལ་ལི་ཌར་ཤིབ་ཞིག་མེད་པས་ན། ཀའུན་སིལ་ལི་ནང་ཀོ་ཀའུན་སིལ་ལི་ལ་པ་ཝར་མེད་པས་ན། དེ་ས་ཀྱད་པོ་སོང་ཚར་ཏེ་མེད་པས་ལེ། སྐྱོད་པ་སང་ཨི་ཙོགས་སེ་ཀེས་ངོ་ནེ་ང་ཏང་ཀའུན་སིལ་ལི་ལི་ཌར་ཤིབ་བི་ཀྲེ་ཌི་བི་ལི་ཊི་ནང་ཀའུན་སིལ་ཁུ་རི་ང་ཏང་ཨེཀྚ་ཧི་སབ་བི་ཀ་པ་ཝར་ཡོད་ཁན་པོ་མ་སྤང་པོ་ཁག་ཅན་ཅིག་ཡིན་ནོག་བསམ་མ་རག། ཅ་ལག་ཅིག་དེའུ་ཞུ་དགོས་ཤེས་ཚོར། ཅ་ལག་གཉིས་པ་དང་ང་ཏང་མི་མང་ཚང་མའི་སང་གཟིགས་ཏེ་ནོག་ཀི་ཨི་བོ་པྲོ་པོ་ཟལ་བོ་ཀ་ནེ་ཡོངས་ཀྱག། ཨི་སེཀ་ཊེ་རེཊ་ལ་ UT ཨེཌ་མི་ནིས་ཊྲེ་ཤན་ཕ་ལ་ན་ཚང་མ་ཨ་མིད་ཤེ་ཀལ་ཏེ་ནོག་ཧ་ལ། ཕ་ལ་ན་ཡེ་ཧེ་བོ་ཧེ་ཟེར་ཏེ་པྲོ་པོ་ཟལ་བོ་ཁོ་རང་ཁྱེར་ཤེ་ཁྱོངས་ཏེ་ནོག་ཟེར་ཁན་ཙོགས་སེ་སྤེ་ར་ནོག་ཧ་ལ། ད་ས་ཝལ་ཅིག་ཅིག་ཏུ་རག་གི་ཇེ་ནེ་རལ་པབ་ལིག་ཁོ་རང་ངི་བསམ་མེ་ན་མ་ལྡེ་མོ་ཞིག་ནོག་ལེ། ཀི་ཁོང་ངི་ལ་སིར་ངུན་ཨི་ལེག་ཤན་ནི་ཀེམ་པེན་ཅིག་ཡིན་འགྲོ། ཡ་སྟོད་པེག་ཕུལ་ཅེས་ཡིན་འགྲོ། DC སབ་མ་ནི་ཁྲིག་འདུག། ཕརསྟ་ཀླས་འདུག། མ་ནི་རྒྱལ་ལ་འདུག། མ་ཅི་སོང་གོ་ཆོད་འདུག། མ་ནི་སང་ངི་ཀུ་སྙོམ་ན་ཡ་པོ་ཅོ་རུག་ཧ་ལ། ང་ཡི་ཕན་ཁྱོང་ན་ང་ཡ་ཀའུན་སིལ་ལ་ཇུ་ཟེར་དགོས་ས་མེད། ང་ཡ་སེཀ་ཊེ་རེཊ་ལེ་ཝེལ་ཀ་ནི་ཁྱོང་ང་ཡ་ཕ་ལ་ན་ལེ་ཝེལ་ཀ་ནི་ཁྱོང་ང་། མ་ཤོད་ད་ལེ། ད་ཇབ་ག་ལ་ཅིག་ཆ་ཅེས་སེ་ཊའིམ་ཅིག་ག་ཁྱུ་ཇེ་བོར་ཀ་ནི་མི་ཡིན་ནོག་ཧ་ལ། ཁྱུ་ཇེ་ཀལ་ཀ་ནི་མི་ཡིན་ནོག། LG ཨ་མིད་ཤེ་བོར་ཏེ་ནོག། ཕ་ལ་ན་ཨི་ཟུག་བོར་ཏེ་ནོག། ཁོང་རང་ངོ་ནི་ཕི་ཡ་ཚིར་ཀ་ཞིག་སྒྲུབ་ཡིན་ལ་སི་རུང་རྒྱ་ལ་ཆེན་ཆེན་ཅེ། དེ་ནས་ང་ཡི་ཅོས་སེན་ཅང་ BJP ན་ལེ་ན་དེ་ན་མེད་ཟེར་ཀ་ནི་ཚིར་ཀ་ཅིག་ནེ་རེ་ཊིབ་ཞིག་ཧྲུལ་ལ་ལེ། སྐྱོད་པ་སང་ཨི་ཙོགས་ཅ་ལག་ཁ་ཅིག་གང་ཡིན་ས་མེད་ན་ཏན་ཏན་མཛད་དགོས་ཤེས་སེ་ནོག་བསམ་མ་རེ་ལེ། ཡོད་ཀ་བདེན་པ་ཐག་ཆད་དེ་ན་ང་ཏང་ལ་དྭགས་པ་མི་འུ་ན་མ་ཨི་ཙམ་ཡར་རྒྱས་སེ་ལ་སིར་གུན་ཆེན་ཊའིམ་མི་ཀ་གུམ་ར་ཅོ་ཅེས་སི་ཕི་ཡ་བོ་ཊལ་ན་སི་མེན་རྒྱ་ནོག་ཡ་མ་ནོག་ཟེར་ཀ་ནི་སྤེ་ར་སུག་པ་ཧ་ལམ་ཧ་ལམ་དང་སུག་པ་ཕིན་སྐྱོང་ཅེས་ཅོ་རུག། དེ་བས་མི་འུ་ན་མ་ནི་ཡོང་ཆེ་མ་ན་ལེ་ཨི་ཤུ་ཀ་ནི་ཌའི་ཝརཊ་ཅོ་ཅེས་སི་མ་ཊེག་ཊིག་ཞིག་མ་ནི་ཅང་ཨི་ཡུ་ན་གོ་ཀོན་སི་ཊྲག་ཊིབ་པོ་ལི་ཊིག་སི་མ་ནི་མ་རུག་ཡ་ལེ། སྐྱོད་པ་སང་ཅ་ལག་གཉིས་པ་ཁོ་ནི་ཨིན་ཝེས་ཊི་གེ་ཊིབ་པོ་ལི་ཊིག་སི་ཅོས་ཏེ་འཇུ་རུག་ཡ་ལེ། ཨིན་ཝེས་ཊི་གེ་ཊིབ་པོ་ལི་ཊིག་སི་ཨིན་ཝེས་ཊི་གེ་ཊིབ་ཇར་ན་ལི་ཛམ་སོགས་ལ་ཨིན་ཝེས་ཊི་གེ་ཊིབ་པོ་ལི་ཊིག་སི་ཅོས་ཏེ་འཇུ་ཁན་པོ་ང་ཡང་ཙ་ཞིག་ཊྲའི་ཅོས་མི་ད་ཅ་ལོ་ཊིག་ག་ཡེ་ཨེ་སེ་མེ་ཇར་ཊརམ་ཞིག་ཡིན་རུ་བསམ་ལེ། ད་ཨིན་ཝེས་ཊི་གེ་ཊིབ་པོ་ལི་ཊིག་སི་ཟེར་ན་པོ་ཅི་ཞུས་ཏེ་འཇུ་ཟེར་ན་ཁོང་ང་ཀ་ནེག་ཤན་ཅིག་ཐོངས་ཀྱག་ལེ། ཀི་ཨི་མི་བོ་ RSS པ་ཡིན་ནོག་ཧ་ལ། ཨི་མི་སེ་ནག་ཤ་བེ་ཀ་ BJP སེ་ཟུག་ཞིག་ཨི་མི་ཝོལ་པེ་པར་བེ་ཀ་ང་ཏང་ BJP ཟུག་ཞིག་འདུག། ཨི་མི་ང་ཏང་ BJP ལི་ཌར་ཤིབ་ཁ་ཅིག་ན་པོ་འདུག། ཡུ་སའི་ཊའིམ་འདུག་ཨི་མི་སྐར་ཅེས་སེ་ཕི་ཡ། ངས་ཉེ་ཞ་ཏེའོ་ས་ཝལ་ཅོད་ལེ། ཀི་དག་སེ་ང་ཏང་ཀ་རེནཊ་ལི་ཌར་ཤིབ་པོ་ན་ CEC སབ་ཏེ་བོ་ང་ཏང་སྟིང་ཡོད་ནི་ཡ་ལེ། མ་གར་ CEC སབ་ནང་ཁོང་གི་ཙམ་ཀུན་སྙོམས་ན་ཡང་པོ་སུ་ཚང་མ་ང་ཏང་ཕྱོགས་རེ་ཡ་པེ་ལ་དྭགས་མ་ཡུལ་ཆུན་ཅིག་ནོག་ག་ལ། མ་པར་ཊི་ནང་པ་ཏེ་ཧ་ལས་ཤེས་ཏེ་ UP ནང་བི་ཧར་ནང་ཏེ་ལེ་ཝལ་ལེ་པོ་ལི་ཊིག་སི་ཟུག་པ་ཅི་ཞིག་ཆ་ནོག། ང་ཏང་ཀུན་སྙོམས་ཅིག་ན་ཡང་པོ་ཅོས་ཏེ་ཁྱེར་ཟེར་ཀ་ནི་ལྟ་བ་བོར་ཀ་ནི་ལི་ཌར་ཤིབ་ཅིག་ནོག། ཨི་ཊའིམ་ཀ་ཁོ་ནི་ཨི་ཟུག་ནེ་རེ་ཊིབ་ཞིག་སེཊ་ཅོས་སེ་ཅི་འདུག། ཇསཊ་བི་ཀོས་ཁོ་ BJP ཡིན་ནོག། ཡ་ཇསཊ་བི་ཀོས་སིརཕ་ཁོ་ཁེ་ཏེ་ནང་ཨི་བི་པར་ཊི་ཞིག་ན་བོ་བརྟེན་ཏེ་ཡོད་འདུག། ཏེ་བི་ཕི་ཡ་ཨི་མི་ཡོ་ཐེ་ན་རྒྱལ་ཧེ། ཨི་མི་ཡོ་ཀྲུ་ད་རྒྱལ་ཧེ་ཟེར་ཀ་ནི་ཚིར་ཀ་བོ་ཧྲོ་ལེ་ན་ཅུག་ཅེས་པོ་ཀོང་རེས་པར་ཊི་སེ་ང་ལང་ཅོས་ནི་ཡོད་དོ་ནོག། ཨ་གི་ཡང་ཀོན་ཊི་ནིའུ་བོར་ཅེས་ཅན་པོ། ཁོང་ནི་ཞུ་ཡང་ཞུ་རུག་པ་ལེ། ཇོ་ར་ས་བའི་ཁ་ད་ལམ་སྟོན་ལ་འགྲུལ་ཀ་ནི་ཟུག་ཞུ་ནུ་ཡིན་ཞུ་ཡང་ཞུ་རུག་ཡ་ལེ། ཁོ་ནི་ཏེན་ན་ཊེག་ཊིག་པོ་པོ་ལི་ཊིག་སི་ཊེག་ཊིག་པོ་ཀའོ་ཁེ་ཏེ་ན་ང་ལ་བོཊ་མ་བཏང་ཁན་ཕ་ལ་ན་ཡུ་ཚང་མ་ཅི་ཉལ་བ་ཅན་ཡིན་འགྲོ་གོས་དོམ་ཡིན་འགྲོ་མེད་འགྲོ་སའིཌ་ལ་བོར། सिर्फ जो कांग्रेस का है उसी को निकालो, उसी का काम करो ཟེར་ཁན་ནི་ནེ་རེ་ཊིབ་པོ་ང་ཏང་ལ་དྭགས་ཙོགས་སེ་མ་པིས་ཕུལ་པོ་ལི་ཊི་ཀལ་ཨིན་ཝའི་རོན་མེནཊ་ཅིག་ན་གོ་ཁོ་ནི་ཡང་ཏེ་ནེ་རེ་ཊིབ་པོ་གཞོན་ནུ་ངུན་རུ་ཡོད་དེ་ཡང་ཀོན་ཊི་ནིའུ་ཅོ་ཅེས་སེ་ཀོ་ཤིཤ་ཅོ་རུག་ཡ་ལེ། སྐྱོད་པ་སང་ཨི་ཙོགས་སྔོན་ངས་བསམ་མེད་ན་ལ་དྭགས་པ་འོ་ན་མཁྱེན་དགོས་ཤེས་ཟེར་ནོག་བསམ་མ་ལེ། མི་མང་ཚང་མ་ལ་ཇུ་ལེ། དང་པོ་རང་དེ་ནས་ལོ་གསར་ལ་མདུན་ཞུས་ཏེ་ས་གནས་སི་མི་མང་ནང་ལ་དྭགས་སི་མི་མང་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས། དེ་ནས་ཨི་ལོ་གསར་རི་མ་ཧོལ་བི་ན་སྤེ་ར་བཟང་པོ་རིག་ནང་དྲང་པོ་རིག་ཟེར་ཏེ་མི་མང་སི་ན་ཅར་ཅ་ཆེན་ཐེ་ཚོམ་མི་ལངས། དེ་ཧེ་སབ་ཅིག་ག་དེ་ནས་ཆོས་དཀོན་མཆོག་མདུན་ལ་ཁུར་ཏེ་སྤེ་ར་རིག་ཟེར་ཅེས་སི་ངེད་ཅག་ཚང་མའི་མདུན་ལ་བརྩོན་འགྲུས་ཅོ་ཨིན། གལ་སྲིད་ཨི་ཤུ་བོ་དང་བིང་སྐྱག་བིང་སྟེ་སྟིང་ན་གྲའུན་ནི་ཀ་སོང་སྟེ་རི་ཡ་ལི་ཊི་བོ་སྡེ་དཔོན་སྐུ་མདུན་ནིས་ལ་དྭགས་གླེ་སེ་གླེ་རྫོང་ངི་ཡོད་དེ་མེད་དེ་རི་བི་ནིའུ་ཌི་པཱརޓ་མེན་ཊི་ཨོ་ཕི་སར་གུན་ཁྲིད་དེ་ཁྱེར་ཏེ་ཆུ་ནང་འོ་མའི་ངོ་ཕེས་ཀྱག། མི་ཌི་ཡ་པ་ལན་རྒྱ་བཞུགས་ཏེ་ཡོད་ཀྱག། ཡུལ་པའང་བཞུགས་ཏེ་ཡོད་ཀྱག། ད་དེའོ་མན་པའང་ཡང་ཁ་ཅིག་ག་ཐེ་ཚོམ་ཆེན་འདུག་གེད་ན་ངེད་ཅག་ཐེ་ཚོམ་སྤེལ་ལིན་འདུག། ང་ཅག་ཐེ་ཚོམ་རེ་རེ་ནང་རེ་རེ་ཀ་དེ་ནས་ཡང་མང་པོ་ཟེར་ཅེས་སི་དགོས་དོམ་ཅིག་མེད་པ་ནོག་བསམ་མ་རག། ང་ལ་དྭགས་པ་ཞིག་ཨིན། དམིགས་བསལ་ལི་ངའི་ས་གནས་སི་མི་མང་གུན་དེ་ནས་ངའི་ཀ་བློ་ཁེལ་ཅོས་ཏེ་ཚེར་པོག་གཉིས་པ་ལོ་བདུན་པ་ངའི་ལས་ཅོ་ཨིན་ཅིག་ཡོད། གལ་ཏེ་དེ་ཙོགས་ཤིག་ཞག་ཅིག་ཤར་རད་ན། ཚང་མའི་སང་སྔན་ལ་ང་བིང་སྟེ་ལས་ཅོ་ཨིན། ངེད་ཅག་ཅང་དེ་ཀ་ཐེ་ཚོམ་མ་སྐྱོད་ན་འགྲིག། ང་བིང་སྟེ་ལས་ཅོ་ལ་ངའི་རྒྱབ་ན་ཌི་པཱརޓ་མེན་ཊ་གོམ་དོ་ཨེམ་པི་སྐུ་མདུན་འཛིན་སྐྱོང་སྡེ་དཔོན་སུ་ཚང་མ་ཅང་ངའི་ས་གནས་སི་ནང་སུ་ལའང་ཐེ་ཚོམ་དང་འཇིགས་རི་སེམས་པའི་ནང་མ་སྐྱོད་ན་འགྲིག། ངེད་ཅག་བདམས་ཏེ་སྐལ་ཁན་ནི་ཀའུན་སི་ལར་བོ་ད་རུང་ཅི་ཚང་མ་རྫུན་མ་བཏང་ང་སྐྱོན་མ་བཏང་ང་མགོ་མ་སྐོར་ར་འུ་ཡ་མ་སྤེ་ལ་ལས་ཅོ་ཨིན་ཡོད་ཟེར་ཁན་བོ་ངའི་ས་གནས་སི་མི་མང་གུན་ལ་ཞུ་ཅེས་ཨིན། ཡང་སྤེ་ར་ཅིག་ཅིག་ཧ་ལ་ཤེས་པོ་ནང་འོད་ཅེས་སི་སྤེ་ར་བོ་དེའོ་འདུག། ཀོང་རེས་པར་ཊི་བོ་ཀ་ཀོང་རེས་པར་ཊི་བོའི་ལ་དྭགས་ལ་ཡུ་ཊི་ཁྱོང་ངོ་ཟེར་ཨིན་ཅིག་གིས་ལོ་15 20 ཨན་ཀོན་ཊེསཊ་སི་ཊི་ཀ་འདུག་སྟེ་མགོ་སྐོར་ཨིན་པོ་ལ་དྭགས་ལ་ཡུ་ཊི་ཁྱོང་ངོ་ཟེར་ཨིན་ཅིག་གིས་ཡུ་ཊི་ཧུང་ཕད་མ་ཟེར་ར་ལོ་20 ཨེཤ་ཅོས་ཏེ་འདུག་སྟེ་ནང་མཇུག་པི་ཀ་བི་ཇེ་པིས་ཡུ་ཊི་བཏང་ང་ན་མཉམ་པོ་དགོན་པ་སོ་མའི་ནང་ཁུག་ན་ཨེ་ནའུནས་ཅོས་ལ་དྭགས་ལ་འཇམ་དབྱངས་ཚེ་རིང་རྣམ་རྒྱལ་དར། བཀྲ་ཤིས་ཤིག་རྒྱུ་ལགས་ཤིག། འཇམ་དབྱངས་ཚེ་རིང་རྣམ་རྒྱལ་ལ་དྭགས་ལ་ཐོབ། ལ་དྭགས་ལ་ཡུ་ཊི་ཐོབ། ང་ཞ་ཀོང་རེས་པ་ཧ་ར་ཡི་སོང་སྟེའང་མ་ཧྲན་ཏེ་ཐད་ཟེར་ཁན་ནི་འུ་སྐྱོང་གུན་ནིས་དེ་རིང་བི་ཇེ་པི་ལ་ཀོ་སི་ཅན་ཅོས་ན་ལོ་ལྔ་ང་ཞ་གཞུང་ཧྲུལ་ལི་ནང་ཡོངས་ཏེ་ལས་ཅོས་ཏེ་དེ་རིང་ཀོ་སི་ཅན་ཅོས་ན་དེའོ་ལ་དྭགས་སི་མི་མང་ངེ་ཞེ་གཟིགས་ས་ཟ་སྐྱོད་ད་ལེ། དེ་ནས་ད་ཨར་ཨེས་ཨེས་ཨིན་ན་ཡོང་འདུག། ཧིན་དུ་ཡོང་འདུག་ཟེར་ཁན་ནི་ཀོ་སི་ཅན་མ་མང་པོ་ཞིག་ཅོ་ནོག། དེ་ནས་རྒྱ་གར་མང་གཙོ་རིང་ལུགས་སི་ནང་ང་ཆོས་ལུགས་སྣ་མ་མང་པོ་ཞིག་ཡོད་ཀྱག་ལེ། དེ་ནས་བི་ཇེ་པི་རང་དེ་ཁ་ལ་སེ་མི་བོ་ལ་ཨར་ཨེས་ཨེས་ཨིན་ནོག་ཟེར་རེད་ན། དེ་ནས་ཀ་སད་སང་བྷ་ཝན་ཚིག་ཅ་ཟི་ས་བི་ཐང་ང་འཇུག་པི་ཀ་ས་ཀྱད་སུས་བཏངས། ཅི་ཤེས་རབ་བིས་བཏངས་ས་ཡ་བི་ཇེ་པིས་བཏངས་ས་འཇམ་དབྱངས་ཚེ་རིང་རྣམ་རྒྱལ་ལེས། ཤེ་ཡི་ཀ་ཨར་ཨེས་ཨེས་ལ་སིན་དྷུ་དར་ཤན་རྩི་ཅ་སི་ས་ཀྱད་པོ་རང་སྐྱོང་ཚོགས་པས་བཏངས་ས། ང་ཞ་མ་བཏངས། དེ་ནས་བི་ཇེ་པི་བོ་ཁྲིག་མ་ནོག་ཧེ་ཏེ་རེ་ཡ་རེ་ལྟ་བ་བི་ཇེ་པི་མ་གན་ད་ནོག་ཟེར་ཁན་ནི་སྤེ་ར་རིག་འུ་ཡ་ཅོ་རུག་ག་ལེ། གོ་མ་ང་ལོ་བདུན་ན་སང་སྔན་ལ་སྤྱི་ཚོགས་སི་ནང་ཡོད་ཟ་ན་ང་སྲིད་པོ་ཁོ་རང་ཤེས་ས་མེད་པིན། དེ་ནས་ངའི་འུ་སྐྱོང་བཟང་པོ་གོས་ཏི་པི་སྐྱེ་སྲུང་བ་འུ་སྐྱོང་མ་ཆེན་མོ་གུན་ནིས་བི་ཇེ་པི་ནང་ཁྱོངས། ཤེས་རབ་ཉེ་རི་ས་ནས་ལ་ཉེ་རི་འོས་སྡོམ་འདུག། ཉེ་རང་བི་ཇེ་པི་མེན་ཌེཊ་བཏང་། བི་ཇེ་པི་ཀ་ན་ཨི་ཙམ་ཡར་རྒྱས་གོང་འཕེལ་ཡོང་ཆ་འདུག་ཟེར་ཏེ་ང་མེན་ཌེཊ་བཏང་སྟེ་ལྷངས། ང་ན་མཉམ་པོ་ཨོ་ནོར་བལ་སང་གྲུབ་སྐུ་མདུན་ཡིན་པིན། དེ་ཟ་ན་བི་ཇེ་པི་འུ་སྐྱོང་གུན་ནིས་ལ་དྭགས་སི་བསམ་པ་མ་བཏང་སྐྱ། དེ་ནས་དེ་རིང་བི་ཇེ་པི་ནང་མཉམ་པོ་འཇམ་དབྱངས་ནང་མཉམ་པོ་ནག་ཤ་རྒྱབ་འདུག་ཟེར་ཆ་སི་ཀོ་སི་ཅན་ཚང་མའང་དེ་རིང་པོ་ལི་ཊིགས་ཅོས་ཏེ་ཧྲུལ་འདུག། འཇམ་དབྱངས་སྐུ་མདུན་པོ་ལ་དྭགས་སི་དེ་རིང་ངི་ཌེ་ཊི་ཀ་ལ་དྭགས་གཅིག་པོ་མན་འཛམ་གླིང་ངི་ནང་འུ་སྐྱོང་གཞོན་ནུའི་ནང་མིང་ཅན་ཅིག་ཅིག་སུ་དགའ་ན་དགའ་མ་དགའ་ན་མ་དགའ། དེ་རིང་ལོ་སོ་མའི་ཞག་ག་ཡང་ཟེར་རེད། ཨི་འཇམ་དབྱངས་པོ་ངོམ་རྒྱུ་ཆོར་རྒྱུ་ལ་དྭགས་པའི་སེལ་ཕི་ཅིག་ཅིག་གི་ཕི་ལ་རྒྱ་གར་པ་ཚང་མ་ཤེས་ནོག། होटल के मालिक ཚང་མས་བྲིས། आपके सांसद से मिलना चाहते हैं, आपके सांसद के साथ खाना खाना चाहते हैं, आपके सांसद के साथ सेल्फी लेना चाहता है ཟེར་ཏེ། དེ་ནི་ངེད་ཅག་ཚིག་དེ་མ་ཉན་པ་ང་ཏི་གཞོན་ནུ་ཞིག་ང་ཏི་རི་ཡ་ཅོ་ནོ་ཞིག་ཁོ་ལྟར་ཏེ་འཛམ་གླིང་ཡིན་ན་ཁྱབ་བསྒྲགས་སོང་སྟེ་ཀྲོང་ཀྲོང་ཀྲོང་ཨ་ཕན་ཐོགས་ཁྱོང་ཡོད་ན། དེ་ནི་ངེད་ཅག་ཚིག་དེ་མ་ཉན། སུའང་ཚིག་དེ་མ་ཉན་ནོག། ཤོད་ད་ལེ། ཤོད་པ་སང་འོ་ཅེས་པོ་དེའོ་ནོག། ལས་པོ་གོམ་དོ་བི་ཇེ་པི་ཅོན་སོང་། ཤི་ལས་པོ་གོམ་དོ་ན་རེན་དར་མོ་དི་སྐུ་མདུན་ནི་དབུ་བཞུགས་སི་ན། ཨེལ་ཇི་ཨར་ཀེ་མ་ཐུར་རི་དབུ་བཞུགས་སི་ན། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ན། སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ན། ལས་པོ་གོམ་དོ་ཡུལ་ཡུལ་ཡུལ་ལ་འཕྲོད་བཅུག་ཡིན་སོང་། པོ་ལི་ཊིགས་རྩེ་མ་རྩེ་གན་ད་པོ་ལི་ཊིགས་མ་རྩེ་ཡར་རྒྱས་པོ་ཅོན་སོང་པ་ཨི་ཚང་ཀ་མང་སྟེ་ཧག་སྟེ། ཅི་ཟེར་མི་ཟེར་ག་རུ་ག་ན་ག་རུ་རྫུན་ཕྲ་མ་ཁ་ན་ཅི་བིང་སྙིང་ན་ཅི་བསམ་ཟེར་ཏེ་མི་མང་སི་སེམས་འཁྲུག་ཤུག་འདུག། ངས་ལ་དྭགས་སི་མི་མང་གུན་ང་ཞའང་ལ་དྭགས་པ་ཕ་མ་མིང་སྲིང་ཕ་མ་མིང་སྲིང་རྫུན་མ་བཏང་མཁན་སྐྱོན་མ་བཏང་མཁན་ལ་དྭགས་ལ་འདུག་སྟེ་ལ་དྭགས་སི་ཤེས་རིག་ན་མཉམ་པོ་ལ་དྭགས་སི་ཕྲུ་གུ་ན་མཉམ་པོ་ལ་དྭགས་སི་ས་ཆ་ན་མཉམ་པོ་འདུག་སྟེ་ཨིན་ན་རུ་ཅ་བ་ཅོ་བེག་སིལ་ཏེ་ལྡན་ཏེ་ཡོང་མཁན་ནི་ཕྲུ་གུ་ཨིན། ཉེ་ཞ་སང་ཚ་ན་ང་མ་ཡོད་ད་ས་མེད་ར་ང་རང་ཧེ་ས་པོ། སྐྱོད་པ་སང་ཉེ་ཞ་ཏེ་ཙོགས་སི་ཀ་ཕི་ལྷལ་ཊེན་ཤན་མ་ནན་ན་འགྲིག། རང་ཨེ་མགོ་ཐིང་རྒུས་ཏེ་ལས་པོ་ཅོ་ན་སྤྱི་ཚོགས་ལ་ཕན་ཆ་ཟིན་ནོག་ཙོགས་པོ་ས་མ་རག། བ་ཀི་རང་རང་ཨ་མར་ཟིན་ནོག་ཡ་ལེ། སྤེ་ར་མང་པོ་བཞག་ར་ཚང་མ་ ཡུལ་ཀ་ཅིག་ཨེཌ་ཅོ་ནི་ཡ་ལེ། ང་ཏང་ད་རྣམ་རྟོག་ཞིག་ཨིན་ནོག་ཀ་ཟུག་ཞིག་ཨིན་ཡ་ལེ། ང་ཏང་དམིགས་བསལ་ཅོས་སེ་ས་ཝལ་ཅིག་ཅིག་ང་ཏང་ཀ་ཟུག་དྲི་བ་ཅིག་ཅིག་ཏེ་རག་གི། ཉེ་ཐུབ་ནི་ཞག་ཧ་ལམ་ཧ་ལམ་ཟླ་གཅིག་གཉིས་ཤིག་ནི་ཕར་ལ་ང་ཏང་དམིགས་བསལ་ཅོས་ཏེ་ཨི་ཙོགས་དོན་ཚན་ཞིག་ཁུར་ཏེ་ནང་ཁོ་ང་ཏང་ཨ་ཅོ་ཤེས་རབ་ལེ་མ་ཧྲན་ཏེ་ཊར་གེཊ་ཅོས་ཡ་ལེ། ཀོང་རེས་སི་ཁོང་ངི་ཀའུན་སི་ལར་ཞུ་ན་ལི་ཌར་ཁ་ཅིག་གི་ཏེ་ནང་ནེ་དམིགས་བསལ་ཅོས་ཏེ་ས་སྤོ་ལེ་ཀའུན་སི་ལར་ཀ་ས་མན་ལ་ལེ་མོལ་ལ་ཛད། ངའི་རྣམ་རྟོག་པོ་ནང་ས་ཝལ་བོ་ཏེ་ཡོན་ལེ། ཀི་ཉེ་ཐུབ་ས་སྤོ་ཚེ་ནང་ཁོ་ཧ་ལམ་ཧ་ལམ་ཡུལ་པ་མི་གྲངས་མ་མང་པོ་ཞིག་གི་ནང་ཁོ་པར་ཊི་ཇོയിན་ཅོས་ས་ལ་ལེ། ཏེ་བོ་ཇོയിན་ཅོས་མ་ནེ་ཕར་ལ་མ་ནེ་ཁོ་ན་མ་ནེ་ངར་ཤུགས་ཤིག་གུ་གུར་ཞིག་ཞུགས་ལེ། ངས་ཨ་ཅོ་ཤེས་རབ་ལེ་ཊར་གེཊ་ཅོ་ཅེས་པོ་ཁེ་ཏེ་ནང་ཉེ་རང་ཏེ་ཙོགས་སི་ཨི་ཝེན་ཊ་ཅིག་གི་བཞག་སྟེ་ཁོན་ཏེ་ཁོང་ངི་ཀ་ཊར་གེཊ་ཅོས་ཏེ་མ་ན་ཞུ་ཁན་བོ་ངའི་ས་ཝལ་ཅིག་ཨིན་ཡ་ལེ། གལ་ཏེ་ཏེ་ཟུག་ཞིག་ཨིན་ན་ཨི་ཙོགས་སྤེ་ར་རིག་ཀ་ཁོ་པོ་ལི་ཊིགས་ནང་ཁོ་པར་རེ་ཨང་བ་ཇོയിན་ཅོ་ནོག་པར་རེ་ཨིང་བ་ཇོയിན་ཅོ་ནོག་ཧ་ལ་ལེ། ཨི་ཙོགས་སྤེ་ར་ཞིག་ག་ཁོན་ཏེ་ལ་དྭགས་སི་མི་གུན་ཨི་ཙམ་གུམ་ར་ཅོ་ཅེས་ཚུགས་པ་ལེབ་བད་ན། ཡོང་ཅེས་ཅན་ནི་ཊའིམ་ཨིན་ན་ཁོ་ཉེ་ཞ་མ་ཞུ་ནུ་ཞུགས་སྟེ་ནོག། སོང་པ་སང་ན་ལ་དྭགས་སི་གོ་ས་མང་པོ་ཞིག་ག་བཞུགས་ཤེས་སི་ང་ཏང་རེ་བ་ནང་ཟུག་གི་ནོག། ཏེ་ཊའིམ་ག་ལེབ་བ་ན་པོ་ཨི་ཙོགས་སྤེ་ར་ཆུང་ཆུང་ནི་ཀ་ཁོན་ཏེ་ཨི་ཙམ་ཅི་ཞུ་ཅན་མུ་དྡ་ཆེན་མོ་ཅོ་ཡད་ན་ལ་དྭགས་པ་ངོ་ནེ་ཉེ་ཞ་ཙོགས་དབུ་སྐྱོང་ངོ་ནེ་ཀ་ནེ་ཅི་རེ་བ་ཅོ་ཨིན་ཞུ་ཁན་བོ་ངའི་ས་ཝལ་ཅིག་ཅིག་མ་ནེ་ཀ་ནེ་མེད་ཏེ་གོ་ཤེས་རག་བསམ་ཁན་བོ་འོ་ཏེ་ཅིག་ཅིག་རག་ཡ་ལེ། ཅ་ལག་གཉིས་པ་ང་ཏང་ཡང་ཀའུན་སིལ་སབ་ཅིག་མ་ཅི་ཞུ་ཅན་ཧེ་རན་འོ་ཆོ་ཅི་ཞུ་ན་ཀ་རྣམ་རྟོག་ལངས་ཤེས་སི་སྤེ་ར་ཞིག་ཏེ་ཞུས། CEC སབ་ང་ཞ་ན་མཉམ་པོ་ཨི་ལེག་ཤན་ཏགས་ཏེ་ཨིན། ཉེ་རང་ལོ་50་པའི་རྒད་པོ་ཞིག་མ་ནེ་ང་ཞའི་སང་མཐོང་ངོམ་ན་ཉམས་མྱོང་མེད་ཞུ་རོགས་ཡ་ལེ། ཏེ་བོ་མ་ཧེ་རན་ཆ་ཅེས་སི་སྤེ་ར་ཏེ་ཡོད་ཚོ་རག། ཉེ་རང་དེ་རིང་བཞུགས་ཁན་ནི་CEC སབ་པོ་ཀ་ཟུག་ཞིག་མིའི་པར་སོ་ནེ་ལི་ཊི་ཞིག་ཨིན། ཀ་ཟུག་མིའི་བབས་མོ་ནང་ཁོང་ངི་ཨེགས་པི་རི་ཡན་སི་ནང་ཁོང་ངི་སི་ཀིལ་སི་ནང་ཨེ་ཛ་ཨ་ལི་ཌར་མ་འཇོན་པོ་ཀ་ཟུག་ཞིག་ཨིན་ཟེར་ཁན་བོ་ཉེ་ཞ་རང་ཨོ་པོ་ཟི་ཤན་ནི་ལི་ཌར་ལ་བདམས་སོད་ཁན་ན་ཆོ་གཙང་པ་རྣམ་རྒྱལ་ལ་དྲིས་ཟ་ཞུ་ཅན་ཡ་ལེ། ཁོང་རང་ངི་ཞལ་ནེ་ང་ཞ་ཉེ་ཞ་ཟུག་ས་བུད་གོས་ན་ང་ཞ་བི་ཌིའོ་ཡང་ཕུལ་ཅེས་ནོག་ཡ་ལེ། ཁོང་རང་ངི་ཞལ་ནེ་སུ་ཚང་མ་སྐུ་སྙོམས་ན་མཉམ་པོ་སུ་ཚང་མ་མཉམ་པོ་ཁྲིད་དེ་འགྲུལ་ཁན་ནི་མ་ལི་ཌར་འཇོན་པོ་ཞིག་བཞུགས་ཏེ་ཨིན་ཞུ་ཁན་བོ་ཉེ་ཞ་རང་ཨོ་པོ་ཟི་ཤན་ནི་ལི་ཌར་རེ་མོལ་ཏེ་ན། སོང་པ་སང་དེ་རིང་ཌེ་རེ་ཀ་ཉེ་ཞའི་སྐོར་ལ་ཨི་ཙོགས་སི་མོལ་ཁན་ཅིག་སུ་ཞིག་འདུག་འོ་དོ་ལྟན་ཏེ་ཁྱོང་ང་ཙ་ཏེ་ཡ་ལེ། ཏེ་སི་སྟེ་ནེ་ང་ཞའི་ཉན་ཅེས་རག་ཡུ་ཉེ་ཞའི་དཔང་པོ་ཅིག་ཅིག་ཨིན་ན་ཟུ་CEC སབ་བི་སྐུ་མདུན་ནི་སྐོར་ལ་ཞུས་ཏེ་ཚར་དགོས་ཚར་ཅེས་མེད་ཀྱག་ཡ་ལེ། ཨི་སྤེ་ར་ཨིན་སྐད་ཀ་ང་ཏང་ཞུ་དགོས་ཤེས་ཁག་ཅན་ཅིག་སོར་ཀ་ས། ངས་ཅིག་ཅིག་ཏེ་ནེ་ཏེ་ཀ་ཅིག་ཅིག་ཐུགས་རྗེ་ཆེ་ཡ་ལེ། དག་ས་ལ་ལ་ཞུ་ལོན་ཅིག་ཁུར་ཏེ་ཡ་ལ་ང་ཁེ་ན་ཀའོ་ཁེ་ན་ང་རང་མཐོང་ངོ་མེད་ཁན་ཅིག་ཁེ་ན། དག་ས་ལ་དྭགས་སི་པོ་ལི་ཊིགས་པོ་ཁེ་ན་ཀའོ་ཁེ་ན་ཧན་མ་ཙོགས་མེད་ཁན་ཙོགས་ཤིག་ཅི་ཕི་ཟེར་ན་ཡུ་ངས་ད་ཅི་ཡང་ཞུས་ངས་དག་སང་ཞུས། ཡུ་རང་སྐྱོང་ཚོགས་པ་གཉིས་པ་ཨིན་ད་ང་ཐེངས་གཉིས་པ་ཁེ་ན་ང་ཏང་ཨིན་རང་སོང་ཧན་མ་ཨ་ཟུག་ན་ཁེ་ན་མ་ཨི་ཙམ་ང་ཏང་པོ་ལི་ཊིགས་ཙོག་པོ་ང་ཏང་ཆ་མེད་ན་ལ་ལེ། དག་སའི་པོ་ལི་ཊིགས་པོ་ཁེ་ན་ཏེ་མི་ཡུལ་ལ་ཁེ་ན་ཙོག་པོ་ཟེར་ཅེས་ཤིག་ང་ཏང་ཏེ་ནེ་ང་ཏང་བར་ཅེས་ཤིག་ཡོང་ཆ་ན་ལེ་ཕྲུ་གུ་ཏེ་ན་ནང་དམིགས་བསལ་ཁེ་ན་ཕྲུ་གུ་ནེ་ཁེ་ན་དི་མག་ག་ན་ང་ཏང་སོན་བཏབ་ཅེས་མེད་ན་ལེ། ང་ཏང་ཡུ་ཊི་ཙོག་པོ་ཨིན་ནོག། ང་ཏང་ཨི་མི་ཙོག་པོ་ཨིན་ནོག། ང་ཏང་ཨ་མི་ཙོག་པོ་ཨིན་ནོག། ཨི་ཟུག་ཙོག་པོ་ཨིན་ནོག་ཟེར་ཁན་ནི་ཁེ་ན་ང་ཏང་དག་ས་ཟུག་ཞིག་ཚིར་ཁེག་ང་ཏང་གྱུར་ཨིན་འདུག། སྐྱོད་པ་ད་ཡུ་ང་ཏང་སྤྱི་ཚོགས་སི་ཕི་མ་ལྡེ་མོ་མེད་ནོག་ལེ། ཅི་ཕི་ཞུ་ན་ངས་ཏེ་ན་ཞུ་ཨིན་གི་དག་ས་དེ་རིང་ང་ཏང་ཡུལ་ཚང་མ་ལ་ལེ་དག་ས་པོ་ལི་ཊིགས་པོ་ང་ཏང་ཁོང་ནེ་མི་མཐུན་སྤེལ་ཏེ་ཨི་ཟུག་ཞིག་ཟེར་རུག་གི་བར་ཅེས་ཟེར་ཏེ་པོ་ལི་ཊིགས་པོ་ལ་ཙོག་པོའི་པོ་ལི་ཊིགས་པོ་ཁེ་ན་ཀོན་སི་ཊྲག་ཊིབ་པོ་ལི་ཊིགས་པོ་ཁོང་ནེ་མ་ན་རྩེ་མི་རུག་ག་ལ་ལེ། ཏེ་ན་ཁོང་ནེ་ཕྲུ་གུ་ནེ་དི་མག་ག་ན་དག་ས་ཁ་སྐར་མི་མང་ཆུན་མོ་ནེ་ན་ཏེ་ཙམ་ཞིག་ང་ཏང་ཐེ་ཚོམ་མི་རུག། ང་ཏང་ཧ་གོ་ཁན་ང་ཏང་སྐྱང་ག་ནོག། སོང་པ་སང་ཏེ་ཕྲུ་གུ་ཆུང་ནེ་ད་དེ་རིང་ང་ཏང་སིལ་ཏེ་ཡོང་སོང་ནོག། ཁོང་ལ་ཁེ་ན་ཏེ་ཙོག་པོ་ན་རྒྱལ་ལ་ང་ཏང་པ་ཏ་ཡོད་མེད་ཀྱག་ལེ། སུ་ང་ཏང་དབུ་སྐྱོང་ཅིག་གི་ཟེར་ན་ཁེ་ན་ཏེ་ཀ་ལྡན་ཤེས་ཏེ་ཁེ་ན་ཁོང་ནེ་ང་ཏང་མི་ཚེ་ང་ཏང་ཕུད་ཅེས་ཟེར་ཁེ་ན་ཁོང་ཨ་ཟུག་ཅོ་ནོག་ག་ལ་ལེ། དག་ས་ཏེ་ན་ཏེའོ་བཏང་འདུག་གི་ང་ཏང་ཡུ་ཊི་ཙོག་པོ་ནོག། ཀའུན་སིལ་ཙོག་པོ་ནོག་ཟེར་ཁན་མོ་ལེ། དག་ས་ཡུ་ཏེ་ལི་ཌར་ཆུང་ཆུང་རེ་ང་ཏང་ཁོང་ནེ་ང་ཏང་ཕིངས་ཏེ་ཏེ་ཙོགས་ཚོགས་པ་ཆུང་ཆུང་རེ་ན་བཏང་སྟེ་ཁེ་ན་ཏེའོ་ནེ་ང་ཏང་ཏེ་པྲེས་ཀོན་ཕ་རེནས་བཏང་ཁན་ཅོས་ཏེ་སྤིཆ་ཅོས་ཏེ་མི་འདྲ་མི་འདྲ་ང་ཏང་ཟེར་འདུག་གི་ཏེ་ན་མ་ན་མ་ན་མ་ན་ངོ་སངས་ཏེ་ཁེ་ན་ཁོང་ནེ་ཏེ་ཟུག་རིག་མོལ་འདུག་གི་ཡུ་ཊི་ན་ཁེ་ན་ཀའུན་སིལ་ཙོག་པོ་ནོག་ཟེར་ཁན་མོ་ལེ། ངའི་དྲི་བ་ཏེའོ་ཨིན་གི་ཉེ་རང་པོ་ན་ཞུ་ལོན་ཏེའོ་ཨིན་གི་ ཐོ་ར་ཏེན་ན་ཕྲུ་གུ་ཚང་ཀ་ཨིན་ན་ཀའུན་སིལ་ནོག་པ་ལེ། ཨིན་ན་ཀའུན་སིལ་ཧྲུལ་ཁན་བོ་ཏེན་ན་ཕྲུ་གུ་ཚང་ཀ་ཡོང་ཅེས་ནོག། ཏེན་ན་ UT ན་ཁེ་ན་ཇོབ་ཅིག་ཏོན་ན་ཏེན་ན་ཕྲུ་གུ་ཚང་ཀ་ང་ཏང་ཆ་ཅེས་ནོག། སོང་པ་སང་ཁེ་ན་ཏེ་ཟུག་དད་པ་རི་ཁུར་ཏེ་ཏེན་ན་ཚོགས་པའི་ནང་ཆེད་ན་ཏེ་ནེ་ང་ཏི་ཡོང་ཅེས་ཅན་ནི་སྤྱི་ཚོགས་པོ་ང་ཏང་ཅི་ལྡེ་མོ་ཆེན་ཟེར་ཁན་མོ་ལེ། ཏེ་ཟུག་བསམ་པ་རྩོག་པོ་ང་ཏང་ཁུར་ཏེ་ལམ་ཅིག་ན་ཁེ་ན་ཏེའོ་ང་ཏི་སྤྱི་ཚོགས་སི་ཕི་ང་ཏང་མ་ཨིན་མ་ནོག་པ་ལེ། དེ་རིང་ཚེ་རིང་བསམ་གྲུབ་པ་ན་མིག་ས་ན་ཟེར་སྤྱི་འཐུས་ཨིན་ན་ག་ཁེ་ན་ཨི་ཀ་ཇེ་ནེ་རལ་སེཀ་ཊ་རི་ཨིན་ན་ཁེ་ན་ག་ལེ་པ་ང་ཏང་ས་ན་སོ་སོ་སྤྱི་འཐུས་ཨིན་ན་ཁེ་ན་ཁོ་མ་ན་ཤི་ཤི་ཙོགས་པ་འདུག་ཅེས་ཨིན་མ་ནོག་པ་ལེ། ལོ་ 2 ཟེར་ན་ང་ཏང་ཅེན་ཇ་ཆ་ཅེས་ནོག། ཡང་ང་ཏང་ལྡེམ་སོ་ཆ་ཅེས་ནོག། ཏེ་ན་ཏེ་ཕྲུ་གུ་ང་ཏང་ཐོ་ར་ཏེ་ལ་དད་པ་ཁུར་ཏེ་ཏེ་ཐོ་ར་ཏེ་ཀའུན་སིལ་ན་ཡོང་ན་ཏེ་ཉེ་རང་པ་ན་ཁེ་ན་ས་མང་ཁེ་ཏེ་ཕྲུ་གུ་ན་ང་ཏང་ཅི་ཧྲུལ་ལེན་ཟེར་ཁན་མོ་ལེ། སོང་པ་སང་ཁེ་ན་ཡ་ལེ་ UT ན་ཁེ་ན་ཐོ་ར་ཇོབ་མང་པོ་ང་ཏང་བིང་ནོག། རི་ཀྲུཊ་མེན་ཊ་ཕི་ཡ་དག་ས་མི་འདྲ་མི་འདྲ་ང་ཏང་སོང་སྟེ་ཀྱག། ཏེ་ཕྲུ་གུ་ཏེ་ལ་དད་པ་ཁུར་ཏེ་ཁེ་ན་ཨི་ UT རྩོག་པོ་ནོག་ཟེར་ཁན་མོ་ང་ཏང་ན་ཨིན་ནོག་པ་ལེ། UT ལེ་ཧྲུལ་ཁན་མོ་ང་ཏང་ཚང་ཀ་ནོག། ཐོ་ར་ཨི་ཟུག་དད་པ་རི་ཨ་ཟུག་ཅོས་ཏེ་ཁེ་ན་ཏེ་ནེ་ཏེ་ཕྲུ་གུ་ཏེ་ན་ལམ་ཅིག་ན་ཁེ་ན་ཏེ་ནེ་ཏེ་བོ་ནེ་ང་ཏང་ཅི་ཧྲུལ་ལེན་ཟེར་ཁན་མོ་ལེ། ང་ཏང་མ་བསམ་པ་ཆུན་མོ་དང་པོ་ཞིག་ཟུག་ལེ། དག་ས་པོ་ལི་ཊིག་སི་ཀ་ཡ་ལེ་ངས་སུའང་མི་བར་ལེ། ངས་ཏེ་ན་མ་ན་མིང་མ་ན་ཁུར་ཏེ་མ་ན་མི་ཟེར། ཏེ་ན་ངས་ཏེ་བོ་ཅི་ཅི་ཡང་རྩོག་པོ་མ་ན་ཟེར་ཏེ་མེན། ང་ཏང་ཇེ་ནེ་རལ་ཨོ་བར་ཨོལ་ང་ཏང་དག་ས་ལ་དྭགས་སི་པོ་ལི་ཊིག་སི་པོ་ང་ཏང་ཨི་ཟུག་རིག་ཆ་རུག་ཟེར་ཁན་མོ་ངས་དག་ས་མི་མང་སུ་ལ་ཞུས་ཏེ་ནེ་ཡ་ལེ། ཏེ་ནེ་ངས་ཕ་མ་ལ་ངས་ཞུ་བ་ཕུལ་ལེན་གྱི་ཨི་ཟུག་རིག་ང་ཏང་ཆེད་ན་ང་ཏང་འོ་ན་རག་ཅེས་པོ་དེ་རིང་ཊའིམ་མི་ཀ་ཚོགས་པ་ང་ཏང་མ་མང་པོ་ཀྱག། ང་ཏང་མི་ཁ་མ་ན་ང་ཏང་ཁ་ཅི་ལོ་མཁས་པ་ང་ཏང་མ་མང་པོ་ཀྱག། ཏེ་བོ་ནེ་ང་ཏང་དག་ས་ཊའིམ་མི་ཀ་ལྷབ་བྱ་མ་བཏང་ན་ཁེ་ན་མ་འོངས་པའི་དུས་ན་ཅི་པ་ད་ང་ཏང་ཀ་ཤི་མིར་ཙོགས་ཤིག་ང་ཏང་སོང་སྤིན་ད་ཟེར་ཁན་མོ་ལེ། ཀ་ཤི་མིར་ཏེ་ཟེར་ན་ཡལ་ཅེས་ཟེར་ཁེ་ན་ང་ཏང་དོན་དག་པོ་མི་ལི་ཊེན་ཊ་ཡོང་ཅེས་ཟེར་ཏེ་དོན་དག་པོ་ཁེ་ན་ག་ཟུག་ཤེས་ཡོང་སྐྱག་ཟེར་ན་ཁེ་ན་ཨིན་ན་ཟུག་ཡོང་སྐྱག་པ་ལེ། ལི་ཌར་ཏེ་ཁེ་ན་ཁོ་རང་ནི་པོ་ལི་ཊིག་སི་སི་ཌི་ཕི་ཡ་མི་འདྲ་མི་འདྲ་ང་ཏང་ཨི་ཟོ་པྲེས་ཀོན་ཕ་རེན་སི་དང་ཕྲུ་གུ་ནི་ལ་དད་པེ་ན་ཁེ་ན་ང་ཏང་རྒྱ་གར་པེ་ང་ཏང་ཚོད་ཅད་དོ་ནོག། ང་ཏང་ཀ་ཤི་མིར་ཚང་མ་ཨི་ཟུག་ཅོས་སྐྱག་ཟེར་པ་སང་ཁེ་ན་ཏེ་ཧེ་ཊྲེཌ་ཡོང་ཙ་ན་ཧ་ལ་ཏེ་རྩོག་པེ་ཁེ་ན་ཨ་ཟུག་པོ་མའིན་སེཊ་པོ་ཁུར་ཏེ་ཡོང་པ་སང་ཁེ་ན་དེ་རིང་ཀ་ཤི་མིར་པོ་ཧ་ལད་པོ་ཁེ་ན་ང་ཏང་འཇིགས་སེ་ན་ང་ཏང་ཁེབས་སོང་། ང་ཏང་ལ་དྭགས་པོ་ཚང་མ་ང་ཏང་སོང་སོང་། ཐོ་ར་མ་འོངས་པའི་དུས་སུ་ན་ཁེ་ན་ཅི་པ་ད་ང་ཏང་ཨི་ཟུག་རིག་ཆ་མི་ཆ་ཡ་ཟེར་ཁན་ཅིག་ཧ་ལ་ལེ། བ་ཀི་ཡོང་ཆོག་པ་ན་ང་ཏང་པོ་ལི་ཊིག་སི་ན་ངས་ཏེ་ན་ཞུན་གྱི་དག་ས་ BJP ང་ཏང་སར་ཀར་ཡོངས་སེ་སྟིང་མ་ན་ཁེ་ན་ང་ཡ་རང་སྐྱོང་ཚོགས་པ་ཧན་མེ་ན་འདུག་ས་ན་ཁེ་ན་ལག་གཉིས་གསུམ་ཐོབ་ན་ཁེ་ན་ང་ཡ་ཡུལ་ལ་སོང་སེ་ཨེ་ཅིབ་མེན་ཊ་ཤ་དེ་ཏེ་ལེ། ང་ཡ་ཐོབ་ཟེར་ན་ཕན་ཌིང་ཁོ་རང་ཡོང་མེད་པ་ལེ། དེ་རིང་ང་ཏང་ཀའུན་སིལ་ལ་སི་ཊྲེན་ཐན་སྤེ་ར་བཏང་འདུག། ཀའུན་སིལ་ལ་ཨིམ་པ་ཝར་སྤེ་ར་བཏང་འདུག། ཕན་ཌ་བོ་མེད་ན་ང་ཏང་ཨིམ་པ་ཝར་བོ་ཅི་ཅོ་ཨིན་ཟེར་ཁན་མོ་ལེ། དེ་རིང་ CEC ང་ཏང་སྐྱོད་དེ་ན་ཁེ་ན་ངས་དེ་ཡག་ཤ་ཡང་ཞུས་པིན་གྱི་སུ་ CEC ཨོ་ཕིས་ལ་སྐྱོད་ན་ཁེ་ན་དེ་རིང་ལག་པ་སྟོང་པ་ཆ་མི་རུག་ཟེར་ཁན་མོ་ཁེ་ན་ཨམ་པབ་ལིག་ང་ཏང་ཤད་འདུག་པ་ལེ། ཅི་སུ་ཆ་ན་ཁེ་ན་ཅི་ཏོང་ཅི་སི་ཀིམ་ཅིག་བཏང་ཅེས་ཤིག་ང་ཏང་ཕི་ནན་ཤལ་ཨེ་སིས་ཊེན་ཊ་བཏང་ཅེས་ཤིག་ཁེ་ན་མ་ཅི་ཆ་ན་ཁེ་ན་མི་འགྲུབ་ཅེས་ཤིག་མ་ན་འདུག་མི་རུག། ཏེའོ་ཡོད་ན་ཁེ་ན་ང་ཏི་ CEC ཡ་ཏེ་ཙམ་ཝེ་ཊེཇ་ཡོད་ན་ཁེ་ན་ཏེ་ནེ་ང་ཏི་ཀའུན་སིལ་བོ་ཨིམ་པ་ཝར་མེན་ནོག་ལེ། ང་ཏང་ཨི་ཙམ་ཡར་རྒྱས་ཆེ་ནེ་འདུག། ངས་བསམ་མེ་རག་ཨི་ཡར་རྒྱས་པོ་ཆེ་ནེ་འདུག་ཟེར་ཁེ་ན་ཨི་ཡར་རྒྱས་པོ་བཀབ་ཅེས་སི་ཕི་ཡ་ཁེ་ན་ད་ཨི་ས་ཀྱད་དེ་མི་འདྲ་མི་འདྲ་ཁྱོངས་པོ་ཙང་ཁེ་ན་མི་འུན་ལ་ཁེ་ན་ཏེ་ན་གོབ་སྐོར་ཏེ་ཁེ་ན་ང་ཡི་ཁེ་ན་ཡར་རྒྱས་པོ་ཁེ་ན་ཁོང་ནེ་ཤ་མཐོང་ཆུང་མ་བཅུག་པ་ཨིན་ནོག་བསམ་ཁན་ཅིག་ལུགས་ཤིག་ཡོད་རག་ཡ་ལེ། སོང་པ་སང་ངས་སྤེ་ཤལ་ལི་ཁེ་ན་ང་ཏང་མ་འོངས་པའི་གཞོན་ནུ་ལ་ཏེ་ན་ཞུ་བ་ཨིན་གྱི་པོ་ལི་ཊིག་སི་པོ་གམ་རིག་ཁེ་ན་ང་ཏང་ཡོན་ཏན་པོ་མང་རིག་སྦྱང་ན་ཁེ་ན་ཏེ་ནེ་ང་ཏང་ཚང་མ་ཁེ་ན་མ་འོངས་པའི་དུས་སུ་ན་ཁེ་ན་སྤྱི་ཚོགས་པོ་རྒྱལ་ལ་ཆ་ཆ་ལ་ཐུགས་རྗེ་ཆེ་ལེ། བསམ་གྲུབ་སར་དག་ས་ང་ཏང་ས་ཀྱད་དི་སྐོར་ལ་མོལ་ཧ་ལ་རེ་ར་ཇད་མེ་ལེ། ར་ཇད་མེ་ལེ་ང་ཏང་ 2007 དི་ན་སྤེ་ར་སལ། 2007 རེ་ན་ཏེ་ནེ་ LUT གོ་མེན་ཀའོ་ཏག་ LUT པར་ཊི་མང་ཁྱང་ང་ཏང་ BJP ཏེ་ནེ་ BJP གྱུར་བ་ལ་ལེ། BJP ན་ཀན་ཊོལ་མ་སོང་བ་ལེ། ཏེ་ཙ་ན་རང་སྐྱོང་ཚོགས་པའི་སྡེ་དཔོན་ཀ་ཚེ་རིང་རྡོ་རྗེ་ལགས་རུག་ཡོད་ཀྱག་པ་ལེ། ཏེ་ནེ་ཏེ་ག་ཅི་མོལ་ན་ 2007 ནི་ན་ར་ཇད་མེ་ལེ་ས་ཀྱད་སེང་ཤན་ཚོ་ཟ་ན། ང་ཏང་ངས་ཏེའོ་ཞུན་ས་མ་ཡ་ལེ། ང་ཏང་ཨེ་ལོཊ་མེན་ཊ་བཏང་ཅེས་པོ་ཨིན་ཌས་ཊྲི་ཙུགས་ག་ལ་ཨིན་ཌས་ཊྲི་ཡལ་མང་པོ་ཨེ་ལོཊ་མེན་ཊ་བཏང་སེ་ནོག་ལེ། ང་རང་ཉེ་རང་ངོ་ནེ་གཟིགས་ས་ཟ་དང་མི་མང་ཉེ་རང་ངོ་ནེ་གཟིགས་ས་ཟ། ཨིན་ཌས་ཊྲི་ཡལ་ཨེ་རི་ཡའི་ནང་ཁུ་ཙམ་ཅིག་ང་ཏང་རྒྱ་གར་པ་ཚང་མ་ཨིན་ཌས་ཊྲི་ཙུགས་ག་ལ་ཨེ་ལོཊ་མེན་ཊ་བཏང་སེ་ཡོད་ཀྱག་ལེ། ཏེ་ན་ཙོགས་ལ་ཁོའང་ཨིན་ཌས་ཊྲི་ཙུགས་ག་ལ་ཨེ་ལོཊ་མེན་ཊ་བཏང་སེ་ནོག་ལེ། ཁོ་པར་མ་ནེནཊ་ཁོ་བཏང་སེ་མ་ནོག། ཨིན་ཌས་ཊྲི་ཙུགས་ག་ལ་ཁོ་རྒྱ་གར་ལས་ཡོང་ཟ་ན་ཏེ་ཟ་ན་དག་ས་ར་ཇད་མེ་ལེ་པོ་ 2007 དེ་ན་བཏང་སེ་ཡོད་ན་ཏེ་སང་སྔུན་ལ་བཏང་ཁན་པོ་ཚང་མ་ཨིན་ན་ཨིན་ཌས་ཊྲི་ནང་ཁོ་ཨེ་ལོཊ་མེན་ཊ་བཏང་སེ་ནོག། ཏེ་ཟ་ན་ང་ཡི་གཞུང་པོ་ཡོད་མེད་ཀྱག། ད་གཞུང་ན་ཉམ་པོ་ཁོ་ཨིན་ཌས་ཊྲི་ཙུགས་ག་ལ་ཨིན་ཌས་ཊྲི་ཌི་པཱརޓ་མེནཊ་ནེ་ཁོ་ཨེན་ཌོརས་ཅོས་སེ་ཁྱོངས་སེ་ཏེ་སྟིང་ནེ་བཏང་ནོག་ལེ། རང་སྐྱོང་ཚོགས་པའི་ཁ་ཏང་ཨིན་ཌས་ཊྲི་ཙུགས་ག་ལ་ཏེའོ་མ་ནེ་བཏང་ཅེས་མ་ནོག་ལེ། ཨེ་ལོཊ་མེནཊ་པོ་ཏེའོ་ཨིན་ཌས་ཊྲི་ཌི་པཱརޓ་མེནཊ་ནེ་ཅི་ཙུགས་ཅེས་ཀ་ཟུག་པྲོ་ཇེཀ་རི་པོརཊ་ལ་ལྟས་ཏེ་ཁོ་ཏེ་ཟ་ན་ 2007 ནེ་སང་སྔུན་ལའང་བཏང་སེ་ནོག་ལེ། 2007 ནེ་སང་སྟིང་ནེ་བཏང་སེ་ནོག། ཏེའོ་ཁོ་རང་སྤེ་ར་སོ་སོ་ནོག། ར་ཇད་མེ་ལེ་པོ་ཆོན་ལ་ཨིན་ནང་ཁོ་ཌེས་ཏེ་ཁྱོངས་སེ་ནོག། ཁོ་རང་ཏེ་ན་ཙོགས་ལ་ཨིན་ཌས་ཊྲི་ཧྲུལ་ལ་ཁོའང་ཨེ་ལོཊ་མེནཊ་ཅིག་ཅིག་བཏང་སེ་ནོག་ལེ། ཏེའོ་ལིས་ཌི་ཌི་ག་བཏང་སེ་ནོག། པར་མ་ནེནཊ་བཏང་སེ་ཨིན་མ་ནོག། ངའི་དྲི་བ་ཏེའོ་ནི་ཡ་ལེ། ངའི་དྲི་བ་ཏེའོ་ནི་ཡ། ངའི་ཨི་བི་ཀ་སི་ཊེནཌ་པོ་ཏེའོ་ནི་ལེ་ཀི་དང་དོན་གྲུབ་ནོར་བུའི་མ་ལྡེ་མོ་ད་རེ་ན་ཞུ་ཡ་འགྲོ་གི་ཟུག་མོ་ད་ང་དྲུག་པ་སི་ལ་ཏུན་ལོ་ལེ་ཇབ། ཅི་ལོ། 2007 དེ་ན་ཁོ་ང་དྲུག་པ་སི་ལ་ཏུན་ལོ་ལེ། དག་ས་ཨི་ཁལ་ཙེ་ས་ཁྱད་པོ་ཁེ་ཏང་དེ་རིང་སང་ལོ་ 23 ཅིག་ང་ནེ་སྤེ་ར་ནོག་པ་ལེ། ཏེ་ཟ་ན་ཤེ་སི་ལ་ཁོ་རང་ཤུ་རུ་སོང་སྟེ་མེད་འགྲོ་པ་ལེ། ད་ཏེ་བས་ན་ཁོ་ཨི་ཙམ་ཁམས་སྐྱེ་ཉན་ན་ན། ཁོང་རང་ངི་ཀོན་སི་ཊི་ཅུ་ཨེན་སི་ནང་ཁོ་ཡོད་ཁན་ནི་སྤེ་ར་ཅིག་ཀའོ་ཏེ་བས་སང་མ་སོ་མ་ཨིན། ཏེ་བས་ཀ་ཅི་ཡ། ནན་ཏ་མེད་ཞུས་ཏེ་དེ་དྲི་བ་བོ་ནོག་ཡ་ལེ། ངའི་སྤེ་ར་ཅིག་ཏུ་ཡོད་ནོག་ཡ་ལེ། གཉིས་པ་ཀ་ཚེ་རིང་ཊའིམ་མི་ཀ་སལ་ཏེ་ནོག་སྐྱོད་ད་ན་སྐྱོད་ལེ། དང་ཀོང་རེས་པར་ཊི་ཡང་མོལ་ཏེ་ནོག་སུའི་ཅོས་ཏེ་ནང་དེ་བ་ཆད་པ་བཀལ་དགོས་ཤེས་ཨིན། ང་ཞང་དེ་ཡོད་ན་ཉམ་པོ་ཨིན་ཟེར་ར་པོ་ང་ཞང་དེ་ཡོད་ན་ཉམ་པོ་ཨིན་ལེ། ཨི་ས་ཝལ་བོ་ཁེ་ཏེ་ནང་ཨི་ས་ཝལ་བོ་ཁེ་ཏེ་ནང་ང་ཞའི་སང་སྟབས་བདེ་ཉེ་ཞ་ཨེ་པེགས་བོ་ཌི་ནང་ཡང་མ་འཛོམས་མེན་བཞུགས་ས་ནོག་ཡ་ལེ། སྐྱོད་པ་སང་ན་ཁོང་ང་ཀ་ནེ་མེད་དེའོ་ཏི་ཡ་མཛད་ཞུ་ཁན་ང་ཞའི་ཕྱོགས་ནེ་ཡང་དེའོ་ཁོང་ཏི་ཡ་མཛད་ཡ་ལེ། ད་ས་ཉེ་ཞའི་ཀའུན་སིལ་ལེནཌ་པ་ཝར་སྐོར་ལ་ཞུ་རག་ལ་ལེ། ང་ཏང་ཨི་སི་མི་ཊིང་ཞིག་ནང་ཁོ་ག་ང་ཏང་ས་ཀྱད་རེ་ཟུག་པོ་ཕའིལ་པོ་པཱས་ཆ་ཆ་དེ་ནེ་ང་ཏང་ཨེ་ལོཊ་མེནཊ་ཨོར་ཌར་ཞིག་ང་ཏང་མི་ཡ་ནོག་ལ་ལེ། སོ་དག་ས་ཡུ་ཊི་གུར་ཏེ་སྟིང་ལོ་ནེ་ཀའུན་སིལ་ལེ་ཨི་སི་མི་ཊིང་ནང་པཱས་སོང་སྟེ་ཡོད་དེ་ཅང་དེ་ནེ་ཕའིལས་མ་མང་པོ་ཞིག་ད་རུང་ཨོར་ཌར་མ་བིང་ང་ལུས་འདུག་ཟེར་ག་ལ་ལེ། ཨེ་ལོཊ་མེནཊ་ཡུ་ཊི་སྟིང་ནེ་པ་ཚ་ལ་ཆ་མ་ཆ་མ་ཀའོ་ཤི་མོ་ལེ་ནེ་དེ་རེ། དེ་ཀ་ཡ་ལེ་དག་ས་ཁེ་ན་ཀའུན་སིལ་ལེ་ལེནཌ་དེ་ཀ་ཡ་ང་ཞུ་ད་ཁེ་ན་ཀའུན་སིལ་དག་ས་ཞུ་ག་ནེ་ས་པེ་ཀ་མ་ལ་ལེནཌ་ན་ཅང་ཐེ་ཚོམ་མ་ནེ་མེད་ཀྱག། ང་ཏང་ all land, state land transfer to council ཟེར་ཁན་བོ་ཁེ་ན་དེ་ཟ་ན་ཡོད་ཀྱག། དག་སང་དེ་ན་ནོག་ལེ། ཡུ་ཊི་ཡོངས་ཏེ་སྟིང་མ་ན་ཁེ་ན་པོ་ལི་སི་ན་ཅེན་ཇིས་མ་ན་མ་སོང་ཀྱག་ལེ། ང་ཏང་ཉེ་རང་བའི་ཕར་ཀེ་ཤན་ང་ཏང་ཨ་ཟུག་པོ་གཟིགས་ཟེར་ན་ཡུ་ཊི་དེ་ཟ་ན་ཐོབ་ཟེར་ན་བའི་ཕར་ཀེ་ཤན་སོང་ཀྱག་པ་ལེ། བའི་ཕར་ཀེ་ཤན་ན་ཁེ་ན་དེ་ན་ཨེཀྚ་མང་པོ་ཡོད་ཀྱག་ཧམ་སོང་ན་ཧ་ལ་ལེ། དེ་ཟ་ན་ཡུ་དེ་ཇེ་ཨེནཌ་ཀེ་ཨེཀྚ་ཇེ་ཨེནཌ་ཀེ་ཨེཀྚ་ང་ཏང་མང་པོ་ཡོད་ཀྱག། ཀའོ་ཁེ་ན་ཁ་ཅིག་ཡོད་ཀྱག་ཡུ་ཨིན་ཊེཀ་ཨིན་ཟེར་ཁན་མོ། དེ་ན་ཨེཀྚ་པོ་ཁེ་ན་ལུས་ཏེ་ཨིན་ཟེར་ཁན་མོ། ཁ་ཅིག་ང་ཏང་ན་དེ་ནང་ན་ཁེ་ན་རི་པེལ་ཨིན་ཟེར་ཁན་མོ། ཕུད་ཏེ་ཨིན་ཟེར་ཁན་མོ། ཡོང་ཙ་ན་དེ་ན་ཕིངས་ཏེ་ཨིན་ཟེར་ཁན་མོ། ཁ་ཅིག་ང་ཏང་ནིའུ་ཨིན་ཊྲོ་ཌིའུས་ཨིན་ཟེར་ཏེ་ཁེ་ན་བའི་ཕར་ཀེ་ཤན་ན་ཡོད་ཀྱག། བའི་ཕར་ཀེ་ཤན་ན་ཨེཀྚ་ན་ཅི་ཡོད་ཁན་མོ་དག་ས་ཡུ་ཊི་ན་ཨིམ་པི་ལི་མེནཊ་སོང་སོང་ནོག་ལེ། དང་ཅིག་ང་ཏང་ས་ཀྱད་དེ་ཀ་ཙུག་ཤིག་ང་ཏང་ཟེར་དུག་གི་ས་ཀྱད་དེ་པོ་ལི་སི་ཅི་རུག་ལེ། ང་ཏང་ཨི་ཨ་ཟུག་པོ་ཡོད་ནོག་པ་ལེ། རི་ཀླེམ་ཨ་ལེ། ངས་དེ་ན་ཞུ་ནི་ཨ་ལེ། དེ་ནེ་ཀ་ཡོང་པ་ལེ། དེ་ནེ་ཀ་ཡོང་ང་ཏང་རི་ཀླེམ་ཅོ་ཅེས་ན་ཁེ་ན་ང་ཏང་དེ་ནེ་ཀམ་པེན་སེ་ཤན་བཏང་ཅེས་ང་ཏང་ཨེཀྚ་ཅིག་ལར་ཨེཀྚ་ཞུ་རུག། དེ་ཁེ་ན་ཨེཀྚ་པོ་ཧན་ལ་ཡོད་ཀྱག། དེ་ཟ་ན་ཁེ་ན་2013ནེ་ང་ཏང་ཞུ་རུག། དེ་ཟ་ན་ཇེ་ཨེནཌ་ཀེ་དེ་ན་ཨ་ཟུག་པོ་ཁེ་ན་དང་བའི་ཕར་ཀེ་ཤན་ན་ཡོད་པ་སང་ཁེ་ན་ཡུ་ཊི་དེ་ཀ་ཁེ་ན་ང་ཏང་ཨ་ཟུག་རུལས་པོ་ཅོ་རུག་ལེ། ད་རུལས་པོ། རུལས་པོ་ཅོས་ས་ན་ཁེ་ན་ང་ཡལ་ཏས་པིན་དེ་ན་མ་ལྡེ་མོ་དུག། ང་ཏང་དེ་ཟ་ན་ཁེ་ན་ཀམ་པེན་སེ་ཤན་ཨེཀྚ་པོ་ཁེ་ན་དེ་ཟ་ན་ཝན་ཊའིམ་ཐོབ་པིན་ན་དག་ས་ཕོར་ཊའིམ་གུན་ནེ་ཅོ་རུག། ཡོང་ཙ་ན་ཧ་ལ། ད་དང་དེ་ཀ་ཁེ་ན་མི་ཌི་ཡ་ཀ་ཁེ་ན་ཁོང་ནེ་སོ་ཤལ་ཨ་ཟུག་བཏང་སེ་དུག་གི་སུ་པབ་ལིག་གུན་ལ་ང་ཏང་དེ་ཀ་ཡང་ཐེ་ཚོམ་ཟོས་ན་ཨོབ་ཇེག་ཤན་ན་ང་ཡ་རའིས་ཞུ་ཟེར་ཁན་མ་ཧ་ལ། དེ་ཀ་ང་ཡང་ཁོང་ནེ་ང་ཏང་དེ་ཀ་ཨ་ཟུག་ཅོ་རུག་པ་ལེ། མི་མང་སུ་ལ་ང་ཏང་འཇིགས་སྣང་ཨ་ཟུག་ཅོ་རུག་པ་གི་ཡ་ཡང་ང་ཏང་ས་ཀྱད་རེ་ཀ་ང་ཏང་ཨ་ཟུག་ཅོ་རུག་ཟེར་ཁན་མ་ཡ། དག་ས་ས་ཀྱད་རེ་ཀ་ཡ་ལེ། ས་ཀྱད་རེ་ཀ་ངས་དེ་ན་ཞུ་ན་དེ་ནེ་ཀ་ཡོང་ན་ལེ། དེ་ན་ངས་དེ་ནེ་ཀ་ཡོང་ན་ལེ། སོང་པ་སང་ཁེ་ན་ཨི་སི་མི་ཊིང་ཁེ་ན་ཅི་ཡོད་ན་ཁེ་ན་རུལས་ན་ཁེ་ན་ང་ཏང་ཀའུན་སིལ་ཨེཀྚ་དེ་ལེནཌ་རུལ་ཡོད་ཀྱག། ལེནཌ་ཨེཀྚ་ཡོད་ཀྱག། དེ་རུལས་ཧི་སབ་པེ་ཀ་ང་ཏང་སྒྲུབ་ཨིན་ནོག། གལ་ཏེ་དེ་ལེནཌ་ཧི་སབ་པེ་ཀ་ང་ཏང་སོང་སྟེ་མེད་ན་ཨི་སི་མི་ཊིང་ནང་པཱས་ཆ་ནང་ཁེ་ན་དེ་ནེ་ང་ཏང་ཌི་སི་དག་ས་སི་ཨི་ཨོ་ཨོཕ་ད་ཀའུན་སིལ་ཨིན་ནོག། ཁོང་ནེ་ཨ་ཟུག་ན་ཁེ་ན་ང་ཏང་ཨོ་ཕིས་ན་པུ་ར་ཀྲོས་ཅེག་ཆེ་ནོག། ང་ཏང་ཇེ་སེ་ཀི་ཀ་མཱནཌ་ཨེ་རི་ཡ་ཨེཀྚ་ཨིན་ན་ཁེ་ན་ཀ་མཱནཌ་ཨེ་རི་ཡ་ཨེཀྚ་ཧི་སབ་པེ་ཀ་ང་ཏང་བཏང་སྟེ་དུག་མི་རུག་ཟེར་ཁན་མ་ཧ་ལ་ལེ། དེ་ནེ་ཨ་བ་དི་དེ་ཨིན་ན་ཁེ་ན་ཨ་བ་དི་དེ་ཀ་ང་ཏང་བཏང་སྟེ་དུག་མི་རུག་ཟེར་ཁན་མ་ཡོང་ཙ་ན། གལ་ཏེ་དེ་ཧི་སབ་པེ་ཀ་ང་ཏང་ཕའིལ་པོ་ཁꯠ་ཏེ་ཡོད་ན་ཁོ་དེ་སིང་མ་ན་ང་ཏང་ཀའུན་སིལ་ཨི་སི་མི་ཊིང་ན་ཡང་ལོགས་ཏེ་ཡོང་ཅེན་ལ། དེ་ཨ་ཟུག་ཚང་མ་ང་ཏང་ཨེ་ཇེན་ཌ་ཟིན་སྐྱོད་པ་སང་ཁེ་ན་དེ་ཟུག་ཁེ་ན་དེ་རིང་གཅིག་པོ་མེན་ནོག། དེ་བོ་ཁེ་ན་ངས་ཞུན་དེ་རིང་ཚོགས་པ་ཀ་མཱནཌ་ཨེ་རི་ཡ་ལེནཌ་མ་ཀའུན་སིལ་གྱུར་ཏེ་ཁེ་ན་ལོ་20་སང་སོང་སོང་ནོག། ཀ་མཱནཌ་ཨེ་རི་ཡ་ཨེཀྚ་དེ་ཀ་ཁེ་ན་ཀའུན་སིལ་ཨ་ལོཊ་མེནཊ་མ་མང་པོ་བཏང་སོང་། མ་ག་དེ་རིང་ཚོགས་པ་ཁེ་ན་དེ་བོ་ཁེ་ན་ཨ་ལོཊ་མེནཊ་བོ་ཁེ་ན་ཕོར་མལ་ཨ་ལོཊ་མེནཊ་ཅིག་དེ་རིང་ཚོགས་པ་ང་ཏང་མ་ཅོས་ཏོག། ཅི་ཕི་ཟེར་ན་ང་ཏི་ཀའུན་སིལ་ལེནཌ་དེ་ཁེ་ན་ང་ཏང་རུལས་པོ་ཁེ་ན་ང་ཏང་ལྡེ་མོ་ཅོས་ཏེ་མེད་ཅེས་པོ་བཞག་སྟེ་སོང་ལེ། དེ་བོ་སོང་པ་སང་ཁེ་ན་དེ་ཀ་དག་ས་ང་ཏང་དེ་པེན་ཌིང་ཡོང་ཅེས་སི་ཁེ་ན་རི་ཟན་མོ་དེ་ན་ནོག་གི་ང་ཏང་རུལས་པོ་ལྡེ་མོ་ཅོས་ཏེ་མེད་ཅེས་པོ་བཞག་སྟེ་ཧ་ལ་ལེ། དེ་བོ་ཁེ་ན་དེ་ཡག་པོ་ང་ཏང་ཀའུན་སིལ་ལེ་ཝེལ་ཀ་སི་ས་བེ་ཁེ་ན་ང་ཏང་ལེནཌ་ཨེགས་པར་ཊ་ན་ཁེ་ན་དེ་ནེ་ང་ཏང་ལོ་ང་ཏང་ཨེགས་པར་ཊ་ན་ཚང་མ་པུ་ར་བོད་དེ་ཁྱོངས་ཏེ་དེ་རུལས་པོ་ང་ཏང་ཅོ་ནེ་ཡོད། དེ་རུལས་པོ་ཅབ་གྲུབ་སྟེ་སྟིང་མ་ན་ཁེ་ན་ཨི་ཚང་མ་ང་ཏང་ཕོར་མལ་ཨ་ལོཊ་མེནཊ་ང་ཏང་ཆ་ཅེན་ནོག་ཡ་ལེ། ལགས་སོ་ལེ།